ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܘܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܦܨܝܚܐ ܢܐ ܓܠܒܐ ܒܘ ܝܘܡܐ ܐܚܪܝܐ ܕܝ ܫܒܬܬܐ، ܟܬܝܐ ܝܘܡܐ ܐܚܪܝܐ ܕܘ ܨܘܡܐ ܩܕܝܫܐ ܕܐܢ ܐܪܒܥܝ. ܬܘܕܝ ܠܐܠܗܐ ܥܠ ܟܠ ܚܝܠܐ، ܬܘܕܝ ܠܐܠܗܐ ܥܠ ܟܠ ܡܘܗܒܬܐ ܕܟܡܟܦܚ ܠܗ ܥܠ ܐܝ ܐܢܫܘܬܐ ܟܠܗ ܘܐܚܢܣܢ ܕܟܬܢܐ ܥܡ ܐܝ ܐܢܫܘܬܬܐ. ܛܠܒܝܢܐ ܡܢ ܡܪܢ ܝܫܘܥ ܡܫܝܚܐ ܕܡܩܒܠ ܐܘ ܨܘܡܐ ܘܐ ܨܠܘܬܐ ܘܐ ܡܘܗܒܬܐ ܕܟܠ ܚܕ ܚܕ ܡܢܝܟܘ ܒܠܒܐ ܨܦܝܐ، ܒܠܒܐ ܒܣܝܡܐ، ܒܠܒܐ ܡܢܕܡܢܐ، ܕܡܩܕܡܟܘ ܠܡܪܝܕܢ ܝܫܘܥ ܡܫܝܚܐ، ܘܐܠܗܐ ܒܡܪܚܡܢܘܬܐ ܕܝܕܗ ܚܝܪ ܥܠܝܢܐ ܟܠܝܢܐ، ܘܗܘܐ ܦܨܝܚܝܐ ܘܗܘܐ ܡܡܢܘܢ ܡܢ ܟܠ ܚܕ ܚܕ ܡܢܝܢܐ. ܘܛܠܒܝܢܐ ܥܡ ܚܕܕܐ ܕܡܪܚܩ ܐܘ ܟܐܒܢܐ، ܐܘ ܡܫܝܡܢܐ، ܐܘ ܟܐܒܢܐ، ܐܘ ܡܘܬܢܐ ܕܟܘܪܘܢܐ ܕܟܬܝܐ ܡܒܪܒܙܐ ܒܒܪܝܬܐ ܟܠܗ، ܘܥܡܬܐ ܣܬܢܐ ܟܠܗ ܐ ܟܐܒܐ ܘܐ ܟܪܗܢܐ ܐܪܘܚܢܝܐ ܕܟܡܩܚܪܝ ܐܘ ܡܪܝܕܢ ܘܐܠܗܝܕܢ ܝܫܘܥ ܡܫܝܚܐ. ܐܕܝܘܡ ܝܐ ܡܗܝܡܢ̈ܐ، ܠܓܘܪܢ ܕܐ ܛܠܒܐ ܕܓܠܒܐ ܥܠܝܡ̈ܐ ܘܥܠܝܡ̈ܬܐ ܣܬܢܐ، ܕܟܬܠܝ ܒܫܪܐ ܠܝܣܬܐ ܓܠܒܐ ܝܪܝܟܬܐ، ܬܪܓܡܐ ܪܘܚܢܝܐ ܕܟܡܛܠܒ ܡܢܝ ܕܣܡܢܐ ܒܘ ܙܒܢܢܐ، ܨܥܒܐ ܝܐ ܒܫܪܐ ܟܠܗ ܕܡܢܬܢܐ ܠܗ ܠܚܝ̈ܐ، ܟܠ ܚܕ ܟܬܠܗ ܛܠܒ، ܒܣ ܒܘ ܙܒܢܐ ܕܟܝܬܐ ܩܡܘܬܝܢܐ ܕܐܠܗܐ ܕܒܝܠܝ ܚܝܠܐ، ܕܐܠܗܐ ܕܡܥܘܢ ܠܝ، ܒܙܒܢܐ ܡܫܚܠܦܐ ܓܘ ܩܘܕܪܝܢܐ ܕܘܝܢܐ ܣܥܘܪܐ ܒܒܬܬܟܘ ܘܕܩܘܕܪܝܢܐ ܐܝ ܡܠܬܐ ܕܐܠܗܐ، ܐܝ ܡܠܬܐ ܕܐܢ ܐܒܗܬܝܕܢ ܩܕܝܫ̈ܐ ܒܘܣܛܐ ܕܪܘܚܐ ܩܕܝܫܐ، ܕܡܢܬܢܐ ܠܗ ܠܒܬܐ ܕܟܠ ܚܕ ܚܕ ܡܢܝܟܘ. ܐܕܝܘܡ ܟܡܓܪܒܝܢܐ ܕܡܫܓܠܝܢܐ ܥܠ ܐܘ ܟܬܒܐ ܩܕܝܫܐ ܓܘܢܐܝܬ، ܡܥܠܬܐ ܠܘ ܟܬܒܐ ܩܕܝܫܬܐ، ܥܠ ܐܘ ܟܬܒܐ ܩܕܝܫܐ ܕܝܠܢܐܝܬ ܠܦܘܬ ܠܓܘܪܢ ܕܝ ܡܫܠܡܢܘܬܐ، ܕܘ ܬܪܕܝܨܝܘܢ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܐܕܝܘܡ ܐܝܢܐ ܩܕ ܡܫܓܠܝܢܐ ܥܠ ܐܘ ܟܬܒܐ ܩܕܝܫܐ ܒܪܘܝܚܘܬܐ، ܟܝܒܢ ܥܠ ܟܠ ܡܠܬܐ ܡܢܗ ܕܣܝܡܝܢܐ ܟܬܒ̈ܐ ܘܒܘܚܢ̈ܐ. ܘܟܝܒܢ ܥܠ ܟܠ ܣܦܪܐ ܡܢܗ ܡܗܘܓܝ̈ܐ ܡܫܚܠܦ̈ܐ، ܡܗܪ̈ܓܐ ܡܫܚܠܦ̈ܐ، ܟܝܒܢ ܚܙܝܢܐ ܘܐܘܕܒܝܢܐ ܐܝ ܚܝܪܬܝܕܢ. ܡܘ ܓܒܐ ܪܘܚܢܝܐ، ܡܘ ܓܒܐ ܕܟܛܠܒ ܐܘ ܐܠܗܝܕܢ ܡܢܝܢܐ، ܡܘ ܓܒܐ ܡܟܬܒ ܙܒܢܝܐ، ܡܘ ܓܒܐ ܕܘ ܕܪܫܐ، ܒܘ ܡܗܘܫ ܩܠܐ، ܕܟܘܝܠܢ ܥܡ ܚܕܕܐ ܐܘ ܡܩܒܠ ܕܚܕܕܐ ܡܘ ܟܬܒܐ ܩܕܝܫܐ، ܘܟܝܬܐ ܡܫܠܡܢܘܬܐ، ܬܪܕܝܨܝܘܢ̈ܐ ܡܫܚܠܦ̈ܐ، ܟܠ ܥܕܬܐ ܪܘܚܗ، ܟܠ ܥܡܐ ܪܘܚܗ، ܟܠ ܕܘܟܬܐ ܕܟܥܝܫܝܢܐ، ܗܢܐ ܡܩܒܠܐ، ܗܢܐ ܠܬܝܐ ܡܩܒܠܐ، ܐܘ ܟܬܒܐ ܩܕܝܫܐ ܗܢܐ ܟܡܩܒܠܝܢܐ ܠܗ ܐܘ ܦܘܫܩܐ، ܝܥܢܝ ܐܝ ܡܥܒܪܢܘܬܝܕܗ، ܐܝ ܬܪܓܡܝܕܗ، ܘܦܠܢ ܡܕܗ ܘܢܝܫܝܕܢ ܟܠܗ ܠܬܝܐ ܗܢܐ ܐܕܝܘܡ. ܒܣ ܐܚܢܐ ܚܕ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܕܟܬܢܐ ܐܚܢܐ مسؤول ܥܠ ܐܝ ܡܪܕܘܬܬܐ، ܥܠ ܐܘ ܝܘܠܦܢܢܐ، ܥܠ ܐܘ ܟܬܒܐ ܩܕܝܫܐ ܕܟܝܬܐ، ܟܘܒܥܢܐ ܚܕ ܒܫܡܐ ܟܪܝܐ، ܕܒܝܢܐ ܡܘܕܥܢܘܬܐ ܠܢܚܢܢ ܠܢܚܘܬܝܕܢ، ܐܝܟܐ ܕܟܕܬܐ ܒܡܪܥܝܬܝܕܢ ܘܠܪܘܐ ܡܡܪܥܝܬܐ ܕܐܠܡܢܝܐ. ܒܫܝܢܐ ܒܫܠܡܐ ܒܚܙܝܐ ܟܠܗ ܘܒܪܝܟ ܪܡܫܐ ܘܛܠܒܝܢܐ ܠܟܘܣܬܢ ܫܡܥܐ ܒܣܝܡܐ. ܐܝܢܐ ܩܕ ܟܡܫܓܠܝܢܐ ܥܠ ܐܘ ܟܬܒܐ ܩܕܝܫܐ، ܒܫܪܐ ܐ ܟܬܒܐ ܕܟܝܬܐ ܗܪܟܐ ܒܬܪܝ، ܐܝ أغلبية ولو ܐܝܬ ܡܠܘܐ ܟܬܒܐ ܩܕܝܫܐ، ܒܣ ܐܢ ܐܒܗܬܝܕܢ ܒܟܠ ܡܕܐ ܕܟܬܒܐ ܐ ܡܬܠ̈ܐ، ܐ ܝܘܠܦܢ̈ܐ ܕܘ ܟܬܒܐ ܩܕܝܫܐ ܡܥܒܪܐ ܒܟܬܒܬ̈ܐ. ܡܘܚܐ ܡܓܪܒ ܠܝ ܒܟܬܒ̈ܐ ܦܫܝܛ̈ܐ، ܒܟܬܒ̈ܐ ܐܫܡܐ ܐܝܢܐ ܩܬܐ، ܕܒܝܢܐ ܚܕ ܝܘܠܦܢܐ ܐܘ ܚܙܝܬܐ ܥܠ ܐܘ ܟܬܒܐ ܩܕܝܫܐ. ܚܕ ܡܪ ܠܝ دائما ܒܬܪܓܡܐ ܕܦܝܬܝ ܐܘ ܟܬܒܐ ܕܒܪܘܠܗ ܒܕܝܪܐ، ܦܛܪܝܪܟ ܐܦܪܝܡ ܩܕܡܝܐ ܕܒܝܬ ܒܪܨܘܡ، ܠܝܒܝ ܦܬܢܐ ܥܠ ܐܘ ܟܬܒܢܐ، ܘܒܘܥܐ ܟܛܠܒܢܐ ܡܢܝܟܘ ܕܟܠ ܚܕ ܚܕ ܡܢܝܟܘ ܟܠܙܡ ܕܒܝܠܗ ܐܘ ܟܬܒܢܐ. ܒܘ ܣܘܪܝܝܐ ܟܝܬ، ܒܘ ܥܪܒܝܐ، ܒܘ ܦܪܢܫܝܐ، ܒܘ ܣܘܝܕܝܐ، ܒܘ ܬܘܪܟܝܐ، ܒܘ ܐܢܓܠܝܫܝܐ، ܝܥܢܝ ܒܠܫܢ̈ܐ ܟܠܗ ܟܝܬܐ ܐܘ ܟܬܒܢܐ، ܟܒܚܘ ܡܝ ܕܝܪܝܕܢ، ܟܒܚܘ ܡܝ ܕܝܪܐ ܕܗܘܠܢܕܐ، ܟܒܚܘ ܡܝ ܥܕܬܘܬܐ، ܝܥܢܝ ܡܝ ܟܠ ܕܘܟܬܐ ܕܡܫܝܠܝܬܘ ܐܘ ܟܬܒܢܐ ܟܡܛܠܟܘ ܝܐ ܘܓܠܒܐ ܓܠܒܐ ܟܡܦܨܚܝܬܘ ܠܪܚܘܡܐ ܕܝ ܡܪܕܘܬܐ ܣܘܪܝܝܬܐ. ܐܕܝܘܡ ܡܬܢ ܟܬܠܝ ܟܬܒܐ ܕܡܠܦܢܐ ܪܒܐ ܡܕܢܚܢܐ ܐܘ ܡܣܬܪܝܢܐ ܡܠܦܢܐ ܕܟܬܝܐ ܒܘܓܢ ܕܣܝܕܐ، ܒܘܓܢ ܕܣܝܕܐ ܕܟܬܝܐ ܢܘܟܪܝܐ، ܒܣ ܒܫܪܐ ܡܝ ܣܘܪܝܝܘܬܐ ܝܕܐ، ܡܝ ܚܘܒܐ ܝܕܐ ܠܝ ܣܘܪܝܝܘܬܐ، ܠܝ ܡܫܠܡܢܘܬܐ، ܠܝ ܝܘܠܦܢܐ ܝܕܢ، ܟܝܒܝ ܕܡܢܐ ܙܬܪ ܡܢܝܢܝܐ، ܘܟܬܠ ܒܘܠܝ ܩܕܝܫܘܬܐ ܕܡܪܢ ܦܬܪܐ ܚܘܙܝܐ ܟܝܣܠܘܬܐ ܥܡܢ، ܐܝܢܐ ܩܕ ܗܘܠܐ ܘܠܐ ܐܘ ܢܝܫܐ ܕܡܪܝ ܐܦܪܝܡ ܐܘ ܣܘܪܝܝܐ، ܘܐܡܪܢܐ ܟܚܫܒܢܐ ܠܘܟ ܚܕ ܡܢ ܐܒܗ̈ܬܐ ܝܕܢ. ܝܥܢܝ ܚܕܐ ܕܪܒܐ ܟܡܝܩܪܝܢܐ ܘܟܪܚܡܝܢܐ ܩܕܝܫܐ ܡܪܝ ܐܦܪܝܡ، ܡܪܝ ܝܥܩܘܒ ܘܡܪܝ ܦܝܠܟܣܝܢܘܣ، ܘܡܪܝ ܣܒܣܛܝܢ ܒܪܘܟ ܠܫܢܝܢܐ ܒܘ ܕܪܓܘܬܐ ܝܐ، ܘܗܬܐ ܒܫܪܐ ܣܗܕܘܬܐ ܘܦܨܝܚܘܬܐ ܝܐ، ܝܥܢܝ ܕܡܠܦܢܐ ܢܘܟܪܝܐ ܒܘܓܢܣܐ، ܒܣ ܐܒܕܐ ܠܬܝܐ ܢܘܟܪܝܐ ܒܝܢܬܝܢܐ، ܩܕܪ ܕܓܠܐ ܪܙܐ ܘܗܝܡܢܘܬܐ ܘܝܘܠܦܢܐ ܘܡܫܠܡܢܘܬܐ، ܝܥܢܝ ܟܝܒܝ ܕܡܢܐ ܕܠܘܐ ܘܠܢ ܡܥܘܢܢܐ ܒܘ ܡܝܕܢܐ، ܝܥܢܝ ܒܠܟܐ ܗܘܠܐ ܕܚܘܙܝܢܐ ܘܥܣܩܘܬܐ ܒܪܢܝܐ ܡܫܚܠܦܐ ܒܘ ܝܘܠܦܢܐ ܥܕܬܢܝܐ ܐܘ ܐܠܗܝܐ. ܚܕ ܡܢ ܟܬܒ̈ܐ ܝܕܐ ܕܟܬܝܐ ܐܘ ܟܬܒܐ ܩܕܝܫܐ ܠܦܘܬ ܡܫܠܡܢܘܬܐ ܣܘܪܝܝܬܐ، ܐܝܡܥܠܝܘܬܐ ܕܡܪܝ ܦܘܠܝܟܪܦܘܣ ܐܘܓܝܢ ܐܝܕܝܢ ܐܘ ܟܬܒܢܐ ܗܫܘܥ ܕܝܪܝܐ ܐܘܓܝܢ ܐܝܕܝܢ، ܡܬܪܓܡ ܡܘ ܠܫܢܐ ܐܢܓܠܝܫܝܐ ܠܘ ܠܫܢܐ ܣܘܪܝܝܐ ܒܓܘܪܓܝܣ ܦܪܣ، ܒܘ ܦܪܣ ܒܘ ܡܛܒܥܬܐ، ܡܠܦܢܐ ܫܡܫܐ ܐܘܢܓܠܝܐ ܓܘܪܓ ܟܝܪܣ، ܚܬܝܡ ܐܘ ܟܬܒܢܐ، ܗܢܣܢ ܐܘ ܚܕ ܒܥܕ ܡܛܝܠܗ، ܟܝܒܝ ܕܟܬܠ ܓܘܪܓܝܣ ܦܪܣ، ܒܘ ܠܫܢܐ ܐܢܓܠܝܫܝܐ ܐܘ ܒܘ ܠܫܢܐ ܣܘܪܝܝܐ، ܒܘ ܠܫܢܐ ܕܟܠ ܥܕܬܐ، ܝܥܢܝ ܓܠܒܐ ܓܠܒܐ ܟܘܒܐ ܝܘܠܦܢܐ ܪܘܝܚܐ ܥܠ ܐܘ ܠܫܢܐ، ܥܠ ܐܘ ܟܬܒܐ ܩܕܝܫܐ ܒܡܫܠܡܢܘܬܐ ܣܘܪܝܝܬܐ. ܘܚܕ ܠܘܕܐ ܐܢܓܠܝܫܝܐ ܣܘܪܝܝܐ، ܣܝܕܢܐ ܚܣܝܐ ܐܝܣܚܩ ܣܟܐ، ܟܝܬܐ ܐܝܫܝ ܫܠܬܬܐ ܕܝ ܣܘܪܝܬܐ ܕܗܘܓܝܐ ܣܘܪܝܝܐ، ܣܝܕܢܐ ܚܣܝܐ ܝܘܚܢܢ ܐܒܪܗܡ، ܐܠܗܐ ܡܦܩ ܠܗ ܒܚܝܪ ܣܠܡܐ، ܒܬܡܢܝܐ ܟܬܒܠܗ ܐܝܫܝ ܫܠܬܐ ܕܣܝܕܢܐ ܚܣܝܐ ܐܝܣܚܩ، ܕܦܛܪܝܪܟܐ ܙܟܝ، ܕܦܘܠܘܣ ܒܗܢܡ، ܕܚܣܝܐ ܨܠܝܒܐ ܫܡܥܘܢ، ܘܣܝܕܢܐ ܚܣܝܐ ܝܘܚܢܢ ܐܒܪܗܡ، ܘܓܝܪ ܡܠܦܢ̈ܐ ܦܘܪܣܝ ܗܘܐ ܒܐܝܫܝ ܫܠܬܬܐ ܒܝ ܣܘܪܝܬܐ ܕܗܘܐ ܡܦܩܘܠܐ، ܘܐܘ ܟܬܒܘܢܢܐ، ܐܘ ܟܬܒܢܐ ܢܥܝܡܐ، ܐܫܡܗ ܟܬܒܐ ܩܕܝܫܐ ܒܝ ܥܕܬܐ ܕܐܢܛܝܟܝܐ ܐܝ ܣܘܪܝܝܬܐ. ܐܝ ܥܕܬܐ ܣܘܪܝܝܬܐ ܕܐܢܛܝܟܝܐ، ܝܥܢܝ ܟܝܒܢ ܓܠܒܐ ܟܪܝܐ ܕܩܪܝܢܐ ܐܡ ܡܥܒܪܢܘܬܐ، ܐܡ ܦܘܫܩܐ، ܡܢ ܗܘܓܝܐ، ܡܢ ܗܪܓܐ، ܡܢ ܟܬܒܝܬܐ، ܡܢ ܝܘܪܢܝܐ ܝܕܢ، ܡܢ ܣܝܡ ܠܘ ܟܬܒܐ ܩܕܝܫܐ، ܒܫܪܐ ܟܬܒܐ ܓܠܒܐ ܓܠܒܐ ܐܝ ܢܥܝܡܐ ܝܐ، ܒܣ ܓܠܒܐ ܪܒܐ ܝܐ ܒܘ ܣܘܟܠܐ ܝܕܐ. ܟܬܠܝ ܣܐ ܒܫܪܐ ܚܕ ܟܬܒܢܐ ܩܠܐ ܕܪܥܝܐ، ܗܘܟܐ ܚܕ ܚܘܦܛܐ ܠܝ ܥܠܝܡܘܬܐ ܥܠ ܐܝ ܐܘܠܨܝܘܬܐ ܕܘ ܟܬܒܐ ܩܕܝܫܐ، ܘܒܘ ܒܘܚܢܐ ܝܕܝ ܘܚܬܐ ܕܣܡܠܝ ܥܠ ܥܕܬܐ ܣܘܪܝܝܬܐ، ܥܠ ܥܕܬܐ ܝܕܝ ܣܘܪܝܝܬܐ ܟܬܠܝ ܦܣܘܩܐ ܥܠ ܕܝܬܝܩܝ ܥܬܝܩܬܐ، ܕܝܬܝܩܝ ܚܕܬܐ، ܘܥܠ ܕܝܬܝܩܝ ܥܬܝܩܬܐ ܣܪܬ ܟܬܝܐ ܓܠܒܐ ܓܠܒܐ ܐܘܠܨܝܬܐ. ܝܥܢܝ ܐܚܢܢ ܟܕ ܣܘܪܝܝܐ، ܝܥܢܝ ܠܐ ܒܣ ܐܝ ܚܕܬܐ، ܠܐ ܒܣ ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ ܘܦܪܟܣܝܣ، ܘܐܢ ܐܓܪ̈ܬܐ ܕܦܘܠܘܣ، ܘܐܢ ܐܓܪ̈ܬܐ ܩܬܘܠܝܩܣ، ܐܢ ܐܓܪ̈ܬܐ ܩܬܘܠܝܩܣ ܟܬܢܐ، ܕܦܛܪܘܣ، ܕܝܥܩܘܒ، ܕܝܘܚܢܢ، ܕܝܗܘܕܐ، ܠܐ ܒܣ ܐܢ ܐܓܪ̈ܬܐ ܐܢܝܢܐ، ܐܠܐ ܕܝܬܝܩܝ ܚܕܬܐ ܟܠܗ ܥܡ ܐܝ ܥܬܝܩܬܐ ܘܥܡ ܐܘ ܣܦܪܐ ܕܘ ܓܠܝܢܐ. ܠܐܢ ܒܐ ܝܘܡܢ̈ܐ ܒܫܪܐ ܐܬܝܠܝ ܡܥܠܝܡ̈ܐ ܣܬܢܐ ܘܡܘܟܐ ܐܬܝܠܝ ܘܪܢܝܢܐ، ܐܝܢܐ ܩܕ ܚܝܪܝܢܐ ܒܘܝܟܝܦܝܕܝܐ، ܒܘ ܗܢܐ، ܒܘ ܓܘܓܠ، ܟܚܘܙܝܢܐ ܟܡܝ ܐܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܠܐ ܟܡܗܝܡܢܐ، ܠܐ ܟܡܩܒܠܐ ܐܘ ܣܦܪܐ ܕܘ ܓܠܝܢܐ، ܐܘ ܡܝܕܢܐ ܠܐ ܬܝܫܪܐ. ܝܥܢܝ ܗܢܐ، ܝܥܢܝ ܝܘܠܦܢܐ ܦܘܕܐ ܝܐ ܕܢܫܐ ܕܡܫܕܪ ܠܗ، ܐܘ ܗܢܐ ܕܡܪܐ ܥܠ ܐܝ ܥܕܬܐ ܝܕܢ ܕܠܐ ܟܡܩܒܠܝܢܐ ܠܗ. ܐܚܢܢ ܓܠܒܐ ܫܦܝܪܐ ܟܡܩܒܠܝܢܐ ܐܝ ܕܝܬܝܩܝ ܥܬܝܩܬܐ ܟܠܗ، ܘܡܕ ܟܬܝܐ ܦܪܝܣܐ ܒܘ ܟܬܒܐ ܝܕܢ ܐܘ ܣܘܪܝܝܐ ܘܩܕܝܫܐ، ܘܟܡܩܒܠܝܢܐ ܕܝܬܝܩܝ ܚܕܬܐ ܟܠܗ ܥܡ ܐܘ ܣܦܪܐ ܕܘ ܓܠܝܢܐ، ܘܠܘ ܟܬܒܐ ܙܒܢܐ ܥܕܬܐ ܝܕܢ ܠܐ ܡܩܒܠܐ ܗܘܐ ܠܗ، ܥܠ ܕܠܬ ܗܘܐ ܠܗ ܐܝܕܥܬܐ ܪܘܝܚܬܐ ܓܘܢܝܬܐ ܥܠ ܐܘ ܣܦܪܢܐ، ܒܣ ܒܬܪ، ܝܥܢܝ، ܐܝܢܐ ܩܕ ܟܡܢܐ ܒܬܪ ܡܢ ܙܒܢܐ، ܗܫܡܐ ܩܡܘ ܙܒܢܐ ܕܘ ܒܪ ܨܠܝܒܝ ܣܬܢܐ، ܝܢ ܒܪ ܨܠܝܒܝ ܟܬܠܗ ܦܘܫܩܐ ܫܪܚ ܠܗ، ܘܥܠ ܕܟܬܝܐ ܡܐ ܣܦܪܐ ܕܡܫܘܚܪܝܬ، ܕܓܠܒܐ ܡܫܘܚܪܐ ܓܝܟ ܕܡܩܒܠܢ ܐܘ ܣܦܪܢܐ، ܡܘܟܐ ܟܚܘܙܬ ܓܠܒܐ ܡܢ ܐܒܗ̈ܬܐ ܝܕܢ ܠܐ ܫܪܚܐ، ܠܐ ܟܬܒܐ ܐܥܠܗ، ܒܣ ܐܝܢܐ ܩܕ ܚܝܪܝܢܐ ܟܕ ܒܪ ܨܠܝܒܝ ܕܫܪܚ ܠܗ ܐܘ ܟܬܒܐ ܩܕܝܫܐ ܟܠܗ، ܐܝ ܥܬܝܩܬܐ ܟܠܗ، ܦܘܫܩܐ ܣܘܥܪܢܝܐ، ܪܘܚܢܝܐ، ܕܝܬܝܩܝ ܚܕܬܘܣ ܕܐܢܐ ܗܘܟܐ ܓܠܒܐ ܓܠܒܐ ܒܫܪܐ ܦܨܝܚܐ ܝܢܐ ܒܘ ܡܝܕܢܐ ܝܪܬܘܬܬܐ ܐܝ ܥܬܝܪܬܐ ܕܗܘܠܠܢܝܐ، ܡܪܝ ܨܠܝܒܝ ܘܓܝܪ ܐܒܗ̈ܬܐ ܩܕܝܫ̈ܐ ܡܠܦܢ̈ܐ ܬܪܝܨܝ ܫܒܚܐ، ܕܒܬܪ ܓܡ ܡܫܓܠܝܢܐ ܐܥܠܝܗ. ܐܘ ܟܬܒܐ ܩܕܝܫܐ ܒܫܪܐ ܐܝܢܐ ܩܕ ܕܡܚܬܝܢܐ ܠܗ ܩܘܠ ܥܝܢܬܝܢܐ، ܐܝܢܐ ܩܕ ܩܪܝܢܐ ܠܗ، ܝܥܢܝ ܒܫܪܐ ܠܐ ܟܐܕܥ ܡܢ ܕܐܡܪ ܡܢ ܠܐ ܐܡܪ، ܘܐܝܟܐ ܒܕܐ ܘܐܝܟܐ ܠܐ ܒܕܐ. ܐܕܝܘܡܐ ܐܘ ܟܬܒܐ ܩܕܝܫܐ، ܐܝܢܐ ܩܕ ܩܪܝܢܐ ܠܗ، ܟܠܙܡ ܕܡܗܝܡܢܝܢܐ ܕܩܪܝܢܐ ܠܗ، ܕܝܠܢܐܝܬ ܠܐ ܫܪܘܝܐ، ܝܥܢܝ ܠܐ ܠܝ ܟܢܐ ܚܕܬܐ ܒܩܪܝܐ ܕܘ ܡܓܠܝܘܢ ܕܘ ܟܬܒܐ ܩܕܝܫܐ، ܟܕ ܒܪܥܒܪܝܐ ܒܘ ܟܬܒܐ ܕܘ ܝܘܢܐ ܕܟܐܡܪ، ܐܘ ܡܓܠܝܘܢ ܕܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܐܘ ܦܪܟܣܝܣ ܕܫܠܝܚ̈ܐ، ܐܢ ܐܓܪܬܐ ܕܦܘܠܘܣ، ܐܢ ܐܓܪܬܐ ܕܩܬܘܠܝܩܣ ܕܫܠܝܚ̈ܐ، ܗܢܝ ܕܟܬܢܐ ܓܠܒܐ ܓܠܒܐ ܦܫܝܛܐ، ܕܟܬܢܐ ܩܘܠܝ ܠܘ ܦܗܘܡܐ. ܚܕ ܩܕܪ ܦܗܡܐ ܓܠܒܐ. ܐܝܢܐ ܩܕ ܡܝܕܝܢܐ ܣܦܪ̈ܐ ܕܡܝܢܐ ܡܝ ܥܬܝܩܬܐ ܐܘ حتى ܡܢ ܡܙܡܘܪ̈ܐ، ܐܝܢܐ ܩܕ ܟܠܙܡ ܕܗܘܐ ܠܢ ܝܘܠܦܢܐ، ܠܐ ܐܝܢܐ ܩܐ ܩܕܡܝܬܐ ܕܥܘܡܩܝܢܐ ܐܘ ܕܩܪܝܢܐ ܒܘ ܟܬܒܐ ܩܕܝܫܐ، ܐܝܢܐ ܩܕ ܚܩ ܚܙܐ ܫܘܐܠ̈ܐ، ܕܠܗܘܐ ܠܢ ܐܝܕܚܬܐ، ܕܗܘܐ ܠܢ ܫܘܐܠ̈ܐ ܕܡܝܢܐ ܩܝ ܗܘܟܐ ܐܡܝܪ. ܟܕ ܒܝ ܝܘܡܐ ܬܢܝ، ܓܠܒܐ ܒܫܪܐ ܟܬܠܝ ܫܘܐܠ̈ܐ ܡܘ ܟܬܒܐ ܩܕܝܫܐ، ܒܕܝܬܝܩܝ ܥܬܝܩܬܐ ܩܝ ܗܘܟܐ ܐܡܝܪ. ܩܝ ܐܠܗܐ ܟܒܥ ܚܛܝܬܐ، ܐܘ ܐܠܗܐ ܟܒܥ ܩܫܝܘܬܐ، ܐܘ ܐܠܗܐ ܟܒܥ ܡܘܬܐ، ܐܠܗܐ ܟܒܥ ܦܠܢ ܡܕܐ، ܐܘ ܐܠܗܐ ܟܒܥ ܩܪܒܐ. ܐܝ ܕܝܬܝܩܝ ܥܬܝܩܬܐ ܫܪܝܪܬܐ ܝܐ، ܒܬ ܡܢܛܝܢܐ ܟܐ ܬܚܘܝܬܐ ܣܬܢܐ ܫܪܝܪܬܐ ܗܘܐ، ܠܝܒܢ ܕܡܝܢܐ ܡܫܡܠܝܬܐ ܟܡܠܬܐ ܗܘܐ ܡܢ ܟܠ ܡܕܐ، ܐܝܕܐ ܕܘܝܐ ܗܘܐ ܟܡܠܬܐ ܠܐ ܡܣܢܩܝܢܐ ܗܘܐ ܠܚܕܬܐ ܕܡܟܡܠܐ ܐܝ ܥܬܝܩܬܐ. ܒܣ ܠܝܒܢ ܕܡܝܢܐ ܐܝ ܥܬܝܩܬܐ ܟܕ ܐܚܢܢ، ܟܕ ܢܫܐ ܕܟܡܝ، ܝܥܢܝ ܠܐ ܒܣ ܡܝ ܥܕܬܐ، حتى ܠܐ ܪܒܐ ܡܝ ܕܡܫܝܚܝ̈ܐ ܓܘܢܐܝܬ، ܐܝ ܥܕܬܐ ܟܬܘܠܝܩܝܬܐ، ܐܝ ܥܕܬܐ ܦܪܘܛܝܬܐ، ܐܝ ܥܕܬܐ ܐܝܓܘܦܬܝܬܐ، ܐܝ ܥܕܬܐ ܐܪܡܢܝܬܐ، ܐܝ ܥܕܬܐ ܒܝܙܢܛܝܬܐ، ܐܝ ܥܕܬܐ ܣܘܪܝܝܬܐ ܓܘܢܐܝܬ، ܟܕ ܡܪ̈ܘܢܝܐ، ܟܕ سريان كاثوليك، ܟܕ ܡܕܢܚܝܐ، ܟܕ ܟܠܕܝܐ، ܝܥܢܝ ܟܠܝܢܐ ܟܬܠܢ ܗܝܡܢܘܬܐ ܓܘܢܝܬܐ ܒܘ ܟܬܒܐ ܩܕܝܫܐ، ܘܒܣ ܣܦܪ̈ܐ ܟܠܗ ܕܘ ܟܬܒܐ ܩܕܝܫܐ. ܛܒ ܐܝܢܐ ܩܕ ܐܬܝܢܐ ܠܐ ܦܪܘܛܝܐ، ܗܢܐ ܓܝܪ ܚܙܝܬܐ ܟܬܐ ܕܒܢܐ ܒܘ ܟܬܒܐ ܩܕܝܫܐ، ܘܕܝܠܢܐܝܬ ܣܦܪ̈ܐ ܕܟܡܝܢܐ ܠܗ ܟܬܢܐ ܒܕܝܬܝܩܝ ܥܬܝܩܬܐ ܕܟܬܢܐ أبوكريفا، ܝܥܢܝ ܠܐ ܟܠܗ ܟܡܩܒܠܢܐ ܗܢܝ، ܒܣ ܐܚܢܐ ܒܘ ܟܬܒܐ ܩܕܝܫܐ ܐܝܕܢ، ܟܕ ܐܝ ܕܪܒܐ ܟܬܝܘ ܚܬܝܡܐ، ܛܒܝܥܐ، ܐܘ ܟܬܒܐ ܩܕܝܫܐ ܟܐܡܪ، ܗܘܟܐ ܟܡܗܝܡܢܝܢܐ ܐܘ ܟܬܒܢܐ ܐܘ ܩܕܝܫܐ. ܟܠܙܡ ܐܝܢܐ ܩܕ ܩܪܝܢܐ ܠܗ، ܟܕ ܟܐܡܪ ܒܪܥܒܪܝܐ، ܓܠܒܐ ܢܩܬ ܐܝܢܐ ܩܕ ܟܡܫܓܠ ܥܠ ܐܘ ܟܬܒܐ ܩܕܝܫܐ، ܟܐܡܪ ܟܝܬܐ ܗܡ ܩܪܢ ܐܘ ܟܬܒܐ ܩܕܝܫܐ حتى ܕܡܓܕܠܝ. ܟܝܬܐ ܡܢܝܗ ܕܡܝܢܐ ܓܕܡܝ ܦܠܢ ܢܫܐ ܕܢܦܝܩܝ ܡܝ ܥܕܬܐ ܐܝܕܢ ܗܘܟܐ ܗܘܟܐ ܟܡܝ، ܟܙܝܢܐ ܕܝܘܠܦܢܐ حتى ܕܡܓܕܢܐ ܐܥܡܝܗ. ܐܘ ܟܬܒܐ ܩܕܝܫܐ ܠܐ ܬܝܐ ܠܐܪܘܥܘܬܐ، ܠܐ ܬܝܐ ܠܕܪܫܐ، ܠܐ ܬܝܐ ܠمجادلة، ܠܐ ܬܝܐ ܕܡܩܬܠܝܢܐ ܥܡ ܚܕܕܐ. ܐܘ ܟܬܒܐ ܩܕܝܫܐ ܥܝܢܐ ܕܚܝ̈ܐ ܝܐ. ܐܘ ܟܬܒܐ ܩܕܝܫܐ ܡܩܠܐ ܪܘܚܢܝܐ ܝܐ. ܐܘ ܟܬܒܐ ܩܕܝܫܐ ܟܡܘܠܦ ܠܢ ܐܘ ܕܪܒܐ ܕܟܡܒܥܐ ܠܢ ܠܘ ܡܪܝܕܢ ܝܫܘܥ ܡܫܝܚܐ. ܘܕܝܠܢܐܝܬ ܐܘ ܙܒܢܐ ܕܡܫܝܚܐ، ܘܕܝܠܢܐܝܬ ܕܝܬܝܩܝ ܚܕܬܐ. ܕܝܠܢܐܝܬ ܒܘ ܡܬܝܐ ܕܡܫܝܚܐ، ܒܝ ܥܬܝܩܬܐ ܕܡܪܘܐ ܥܝܢܐ ܡܚܠܦ ܥܝܢܐ، ܫܝܢܐ، ܝܥܢܝ ܥܪܫܐ ܡܚܠܦ ܥܪܫܐ. ܐܝ شريعة ܥܬܝܩܬܐ ܕܟܬܘ ܬܠܝܐ ܬܚܝܦܬ، ܒܘ ܙܒܢܐ ܕܡܫܝܚܐ ܠܐ ܬܝܐ ܗܘܟܐ. ܒܘ ܙܒܢܐ ܕܡܫܝܚܐ ܚܘܒܐ ܝܐ، ܫܝܢܐ ܝܐ، ܫܠܡܐ ܝܐ، ܚܢܝܐ ܝܐ، ܡܪܚܡܢܘܬܐ ܝܐ. ܬܡܐ ܬܠܝܐ ܬܚܝܦܬ، ܗܪ ܟܘ ܚܕ ܡܚܐ ܠܗ ܚܠܝܦܘܬܬܐ ܡܕܥܪ ܠܗ ܐܚܪܝܬܐ. ܝܥܢܝ، ܘܒܘ ܡܬܝܐ ܕܡܫܝܚܐ ܠܐ ܬܝܐ أبداً ܬܠܝܐ ܬܚܝܦܬ ܡܘܟܐ، ܘܐܘ ܟܬܒܐ ܩܕܝܫܐ ܐܝܢܐ ܩܕ ܩܪܝܢܐ ܠܗ ܟܠܙܡ ܟܕ ܕܪܡܢܐ ܠܝ ܪܘܚܝܕܢ ܕܩܪܝܢܐ ܠܗ، ܘܟܠܙܡ ܕܡܠܬܡܝܢܐ ܗܘܢܝܢܐ، ܟܠܙܡ ܕܡܨܠܝܢܐ، حتى ܢܒܗ̈ܬܐ ܣܡܐ ܨܠܘܬܐ ܕܡܩܡ ܡܝ ܩܪܝܐ ܕܘ ܟܬܒܐ ܩܕܝܫܐ. ܘܣܡܐ ܨܠܘܬܐ ܣܬܢܐ ܕܒܬܪ ܡܝ ܩܪܝܐ ܕܘ ܟܬܒܐ ܩܕܝܫܐ، ܟܕ ܒܫܟܠ يا رب ܐܝܢܐ ܩܕ ܕܩܪܝܢܐ ܐܘ ܟܬܒܢܐ ܩܕܝܫܐ، ܠܐ ܬܝܐ ܚܕܐ ܟܬܒܐ ܟܠܗ، ܕܟܬܝܐ ܟܬܒܐ ܕܟܬܢܐ ܐܝ ܚܒܪܝܕܘܟ، ܕܟܬܝܐ ܐܘ ܡܡܠܝܕܘܟ، ܐܝ ܫܓܠܝܝܕܘܟ، ܕܟܬܝܐ ܐܝ ܡܠܦܢܘܬܝܕܘܟ، ܕܟܛܠܒܬ ܡܢܝܢܐ ܐܝ ܕܪܒܐ ܟܒܥܬ ܕܡܗܠܟܝܢܐ، ܐܝ ܕܪܒܐ ܟܒܥܬ ܕܗܘܝܢܐ. ܡܘܟܐ حتى ܕܩܕܪܝܢܐ ܦܗܡܝܢܐ ܐܘ ܡܝܕܢܐ، ܟܠܙܡ ܛܠܒܝܢܐ ܡܐܠܗܐ يا رب، ܗܬ ܡܢܗܪ ܗܘܢܝ. ܗܬ ܡܣܬܥܡܠ ܐܟܐ ܒܪܝ ܕܘܟܬܐ ܩܕܝܫܐ ܠܡܢܗܪܢܘܬܝܕܝ، ܘܠܐ ܐܠܗܐ ܠܐ ܣܝܡ ܕܥܒܪ ܟܫܠܐ، ܕܥܒܪ شكوك، ܕܥܒܪ ܕܡܢܐ ܡܢ ܟܐ ܒܥܕܡܪ ܗܪܟܐ. ܗܪܟܐ ܟܡܢܩܨ ܡܦܠܢ ܐܝܩܪܐ ܙܬܪ ܡܦܠܢ ܐܝܩܪܐ. ܗܪܟܐ ܟܐܡܪ ܚܒܪܐ ܠܦܠܢ ܕܘܟܬܐ. ܗܪܟܐ ܟܡܢܩܨ ܡܘ ܐܝܩܪܐ ܕܝܬܐ، ܐܘ ܟܐܒܐ ܐܝܩܪܐ ܠܘ ܓܒܪܐ ܙܬܪ. ܐܚܢܐ ܠܐ ܟܥܒܪܝܢܐ ܒܘ ܕܪܫܢܐ، ܒܝ مجادلات ܩܕ ܩܪܝܢܐ ܟܬܒܐ ܩܕܝܫܐ. ܡܩܡ ܫܢܬܐ تقريبا ܐܬܝܐ ܘܝܢܐ ܡܘ ܣܘܝܕ ܒܘ ܒܝܬ ܛܘܣܐ، ܒܘ ܗܘܠܢܝ. ܟܝܬܐ ܬܡܐ ܒܘ ܣܘܝܕ، ܒܘ ܒܝܬ ܛܘܣܐ ܕܘ ܐܝܪܠܢܕܐ، ܟܝܬܐ ܒܝܬ ܟܬܒ̈ܐ، ܟܝܬܐ ܕܘܟܬܐ ܚܘܢܘܬܐ، ܕܘܟܢܐ ܕܟܬܒ̈ܐ، ܟܠ ܕܟܙܝܢܐ ܟܥܒܢܐ ܠܝ ܕܘܟܢܬ̈ܐ. ܚܙܝܘܐ ܠܝ ܟܬܒܐ ܓܠܒܐ ܚܠܝܡܐ، ܚܕܐ ܒܐܡܪܝܟܐ ܟܐܡܪ ܐܝ ܐܠܥܐ ܡܫܬܡܥܢܝܬܐ ܕܐܠܗܐ. ܝܥܢܝ، ܡܢܝܐ ܐܝ ܐܠܥܐ؟ ܚܘܐ ܝܬܐ ܕܡܝܬܐ ܡܘ ܐܠܥܐ ܕܐܕܡ. ܐܢܐ ܩܐ ܡܝ ܥܬܝܩܬܐ، ܗܘܠܝ ܚܕܬܐ، ܗܘܠܘ ܦܪܟܣܝܣ، ܗܘܠܢ ܐܓܪܬܐ ܕܦܘܠܘܣ ܘܕܐ ܫܠܝܚ̈ܐ، ܝܥܢܝ ܟܬܒܐ ܚܕܐ ܕܓܠܒܐ ܟܡܕܦܥܐ ܒܘ حق ܕܝܬܐ، ܡܚܘܝܠܗ ܗܪܟܐ، ܝܥܢܝ ܐܘ ܟܬܒܐ ܩܕܝܫܐ ܓܠܒܐ ܟܡܢܩܨ ܡܘ ܐܝܩܪܐ ܕܝܬܐ. ܠܐ، ܠܐ ܬܝܐ ܗܘܟܐ، ܠܐ ܬܝܐ ܚܕ ܡܕܐ ܕܗܝܬ ܟܡܐ ܒܣ ܐܢܐ ܦܣܘܩܐ، كابيتال ܪܘܚܝܐ ܠܐ ܟܥܒܪܝܢܐ ܒܘ ܡܕܢܐ، ܡܘܚܝܢܐ ܩܕ ܩܪܝܢܐ ܟܬܒܐ ܩܕܝܫܐ ܓܠܒܐ، ܓܠܒܐ ܟܠܙܡ ܕܘܝܢܐ ܡܚܝܣܐ ܡܐ ܟܬܒ̈ܐ ܕܟܬܝܒܝ ܡܢ ܐܢܫܐ ܕܡܩܒܠ ܕܘ ܟܬܒܐ ܩܕܝܫܐ. ܝܥܢܝ ܩܕ ܠܐ ܘܝܢܐ ܚܡܝܥܐ ܒܘ ܟܬܒܐ ܩܕܝܫܐ ܐܝܕܢ، ܐܝܢܐ ܩܕ ܠܐ ܛܠܒܝܢܐ ܚܝܠܐ ܡܢ ܪܘܚܐ ܩܕܝܫܐ، ܐܝܢܐ ܩܕ ܠܐ ܡܨܠܝܢܐ، ܕܠܐ ܛܠܒܝܢܐ ܡܢ ܐܠܗܐ ܕܡܢܗܪ ܗܘܢܝܢܐ، ܘܐܝܢܐ ܩܕ ܕܠܐ ܩܪܝܢܐ ܠܗ ܒܗܝܡܢܘܬܐ، ܒܪܘܚܢܝܘܬܐ، ܒܩܕܝܫܘܬܐ، ܟܝܒܢ ܩܕ ܡܕܪܒ ܕܘܝܠܢ ܝܘܬܪܢܐ، فايدة ܡܘ ܡܕܐ ܕܩܪܝܢܐ ܠܗ، ܟܝܒܢ ܓܠܒܐ ܩܕ ܕܘܝܠܢ ܝܘ ܟܫܠܐ. ܢܩܐ ܚܙܝܘܐ ܠܝ ܚܕ ܢܥܝܡܐ ܕܟܬܒܐ ܠܐ ܣܘܪܝܝܐ، ܐܝ ܩܫܬܐ ܗܘܠܗ ܠܗ ܟܬܒܐ ܩܕܝܫܐ ܕܘܫܢܐ ܒܘ ܥܐܕܐ ܕܘ ܡܘܠܕܐ، ܘܢܥܝܡܢܐ ܚܪܠܗ، ܠܐ ܬܘܠܗ ܐܝܕܚܬܐ ܒܘ ܟܬܒܐ ܩܕܝܫܐ. ܘܢܥܝܡܢܐ ܚܪܠܗ ܒܘ ܟܬܒܐ ܩܕܝܫܐ، ܚܙܝܠܗ ܣܪ̈ܛܬܐ، ܚܙܝܠܗ ܣܪ̈ܛܬܐ، صور، ܕܟܝܬܐ ܐܕܡܐ، ܕܟܝܬܐ ܩܛܠܐ، ܡܝ ܩܐܝܢ، ܐܝܢܐ ܩܕ ܩܛܝܘܐ ܠܗ ܗܘܐ ܚܘܢܐ ܗܒܝܠ، ܘܡܢ غير ܬܫܥܝܬ̈ܐ ܓܠܒܐ، ܐܝܢܐ ܩܕ ܕܘܝܕ ܩܕܪ ܕܡܚܪܒ ܠܗ ܥܡ ܦܠܫܬܝ̈ܐ، ܥܡ ܓܘܠܝܬ، ܘܚܙܝܠܗ ܕܟܝܬܐ ܕܡܢܐ ܩܠܐ ܘܟܝܬܐ ܚܪܒܬ، ܟܝܬܐ ܦܠܢ، ܡܘܠܗ ܠܝ ܡܐ ܐܡܪ ܩܫܬܝ ܡܢ ܟܬܒܐ ܗܘܠܗ ܠܝ، ܟܬܒܐ ܕܘ ܐܕܡܐ، ܟܬܒܐ ܕܘ ܩܛܠܐ. ܝܥܢܝ ܐܝܢܐ ܩܕ ܠܐ ܘܝܢܐ ܚܡܝܥܐ ܒܩܪܝܐ ܒܗܝܡܢܘܬܐ ܕܘ ܟܬܒܐ ܩܕܝܫܐ، ܝܥܢܝ ܠܐ ܟܠܙܡ ܕܒܕܝܢܐ ܒܣܦܪ̈ܐ ܒܟܬܒ̈ܐ ܕܠܐ ܩܕܪܝܢܐ ܥܠܘ ܚܝܠܬ̈ܐ. ܡܘܚܝܐ ܡܗܝܡܢ̈ܐ، ܡܨܠܝܢܐ، ܛܠܒܝܢܐ ܡܢ ܐܠܗܐ، ܡܩܡ ܕܒܕܝܢܐ ܒܩܪܝܐ، ܘܚܕ ܒܪ ܥܒܪܝܐ ܕܟܡܘܠܦ ܠܐ ܫܪܘܝܐ ܟܐܡܪ دايما ܒܕܘܐ، ܒܘ ܐܘܢܓܠܝܘܢ ܩܕܝܫܐ، ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܘܢܚܬܘ ܠܢ ܐܓܪܬܐ ܘܠܐ ܫܠܝܚ̈ܐ، لأن ܗܢܝ ܟܬܝܒܝ ܒܕܪܒܐ ܕܟܠ ܒܪܢܫܐ ܕܩܕܪ ܦܗܡܗ. ܘدايما ܕܝܠܢܐܝܬ ܒܚܕܬܐ ܒܣܦܪܢܝ ܒܟܬܒܢܝ، ܫܝܢܐ، ܚܘܒܐ ܘܫܠܡܐ ܝܐ، ܐܝ ܕܪܒܐ ܩܕܪܝܢܐ ܕܦܬܚܝܢܐ ܩܡܘܬܝܢܐ، ܘܕܪܒܐ ܕܟܡܘܒܠ ܠܡܠܟܘܬܐ ܫܡܝܢܝܬܐ. ܟܘܒܢܐ ܗܪܟܐ ܕܩܪܝܢܐ ܐܫܡܐ ܡܝ ܐܓܪܬܐ ܕܟܬܘܒܐ ܠܝ ܒܘ Convention Day، ܒܘ ܠܘܡܕܐ ܕܝ ܥܠܝܡܘܬܐ ܕܣܡܠܢ ܒܟܠ ܡܩܡ ܫܢܬܐ، ܬܘܕܝ ܓܠܒܐ ܠܝ ܥܠܝܡܘܬܝܕܢ ܣܘܟܐ ܕܡܬܟܣܘܐ ܠܗ ܐܘ ܠܘܡܕܢܐ، ܬܘܕܝ ܓܠܒܐ ܠܝ ܡܕܒܪܢܘܬܐ ܕܝ ܥܠܝܡܘܬܝܕܢ ܣܢܬ ܟܬܝܐ ܒܡܪܝ ܦܛܪܘܣ ܦܘܠܘܣ ܒܟܘܠܢ، ܕܡܥܘܢ ܠܢ ܚܕܕܐ ܒܘ ܬܘܟܣܐ ܕܘ ܠܘܡܕܢܐ، ܐܝ ܥܠܝܡܘܬܝܕܢ ܕܡܚܕܪܘܐ ܠܗ ܟܬܒܐ ܩܕܝܫܐ، 500 ܟܬܒ̈ܐ ܩܕܝܫ̈ܐ، ܚܕ ܕܘܫܢܐ ܗܘܐ ܠܢ ܠܥܠܝܡ̈ܐ ܟܠܗ ܕܐܬܢ ܗܘܐ ܕܚܕܝܪܐ، ܠܟܠ ܐܝܩܪܬܐ ܗܘܐ ܠܢ ܚܕ ܟܬܒܐ ܩܕܝܫܐ، ܚܕ ܕܘܫܢܐ. ܘܣܡܘܐ ܠܢ ܓܠܘܦܐ، ܣܡܘܐ ܠܢ ܦܬܐ ܐܥܠܐ، ܦܬܐ ܣܘܪܝܝܬܐ، ܚܒܪ̈ܐ ܣܘܪ̈ܝܝܐ، ܚܕ ܕܘܫܢܐ ܡܝ ܥܠܝܡܘܬܝܕܢ ܣܘܟܬ، ܠܟܠ ܥܠܝܡܐ، ܠܟܠ ܐܝܩܪܬܐ ܕܐܬܢ ܗܘܐ ܠ-Convention Day ܝܗܘܐ. ܒܫܪܐ ܟܝܒܝ ܕܡܢܘ ܚܕ ܡܢ ܠܘܡܕܐ ܡܐ ܟܢܘܫܝܐ ܒܣܝܡܐ ܒܣܝܡܐ، ܕܗܘܐ ܠܢ ܬܘܪܓܡܐ ܥܠ ܟܬܒܐ ܩܕܝܫܐ، ܐܢ ܐܒܗ̈ܬܐ ܟܬܒܐ ܩܕܝܫܐ، ܘܐܡ ܗܝܡܢ̈ܐ ܟܬܒܐ ܩܕܝܫܐ، ܐܝ ܪܘܚܢܝܘܬܐ ܕܟܬܒܐ ܩܕܝܫܐ، ܡܝ ܐܒܗ̈ܬܐ ܚܣܝܐ ܡܥܠܝܐ، ܘܬܘܕܝ ܠܡܪܝܐ ܠܗܘܟܐ مناسبات ܟܘܝܠܢ، ܕܩܕܪܝܢܐ ܐܝ ܡܠܬܐ ܕܐܠܗܐ ܒمناسبات ܡܫܚܠܦܐ ܕܒܝܢܐ ܠܗ ܠܝ ܥܠܝܡܘܬܝܕܢ ܒܫܪܐ ܕܟܬܝܐ ܓܠܒܐ ܨܚܝܬܐ ܠܝ ܡܠܬܐ ܕܘ ܡܪܝܕܢ ܘܐܠܗܝܕܢ ܝܫܘܥ ܡܫܝܚܐ. ܒܘ ܠܘܡܐ ܕܐܢܐ ܡܦܩܘ ܠܢ ܟܬܒܘܢܐ ܢܥܝܡܐ، ܕܟܬܝܐ ܕܟܬܘܠܝ ܒܘ ܣܘܪܝܝܐ، ܡܥܠܝܡܝܕܢ ܣܘܟܐ ܕܡܬܪܓܡܐ ܠܘ ܠܫܢܐ ܐܠܡܢܝܐ، ܟܘܒܢܐ ܒܣ ܩܪܝܢܐ ܐܘ ܫܘܪܝܐ ܕܝܐ ܐܓܪܬܬܐ ܕܟܬܘܒܐ ܠܝ ܕܡܠܬܡܠܝ ܡܢ ܐܒܗܬܐ ܡܘ ܟܬܒܐ ܩܕܝܫܐ، ܕܛܠܒܐ ܠܝ ܡܥܠܝܡܘܬܝܕܢ. ܡܪܘܐ ܠܝ ܡܢܐ ܐܘ ܟܬܒܐ ܩܕܝܫܐ، ܐܘ ܟܬܒܐ ܝܚܝܕܝܐ ܘܚܝܕܝܐ ܡ ܐܠܗܐ. ܟܬܠܢ ܟܬܒ̈ܐ ܓܠܒܐ. ܐܒܗܬܐ ܟܬܒܢܐ، ܘܪܘܚܐ ܩܕܝܫܐ ܟܬܘܠܐ ܒܘ ܩܢܝܬܐ، ܟܬܒ̈ܐ ܕܟܬܢܐ ܡܘܬܪ̈ܢܐ، ܕܠܬܢܐ ܡܘܬܪ̈ܢܐ، ܕܟܝܬܐ ܦܝܕܐ ܪܘܚܢܝܬܐ، ܘܕܠܝܬܐ ܝܘܬܪܢܐ ܣܬܢܐ، ܟܝܬܐ ܕܟܡܩܕܡܝܢܢ ܠܐܠܗܐ، ܟܝܬܐ ܟܬܒ̈ܐ ܣܬܢܐ، ܟܕ ܒܪܥܒܪܝܐ، ܒܘ ܟܬܒܐ ܕܝܘܢܐ، ܕܟܡܚܟܐ ܥܠ ܪܘܚܐ، ܟܐܡܪ ܩܠ ܕܩܪܐ ܠܝ ܟܬܒ̈ܐ ܓܠܒܐ، ܘܟܬܒ̈ܐ ܓܠܒܐ ܕܩܪܐ ܘܐ ܠܗ ܣܬܢܐ، ܠܐ ܒܣ ܟܬܒܐ ܩܕܝܫܐ، ܠܐ ܒܣ ܬܐܘܠܘܓܝܐ، ܠܐ ܒܣ ܝܘܠܦܢܐ ܡܫܝܚܝܐ، ܠܐ ܒܣ ܥܠ ܐܠܗܘܬܐ، ܠܐ ܒܣ ܥܠ ܪܘܚܢܝܘܬܐ، ܚܬܐ ܩܪܐ ܘܐ ܠܗ ܟܬܒ̈ܐ ܥܠ ܐܘ فلك، ܥܠ ܟܘܟܒ̈ܐ، ܝܘܠܦܢܐ ܕܟܬܘܐ ܓܠܒܐ ܓܠܒܐ ܢܘܟܪܝܐ، ܥܠ ܚܪܫܘܬܐ، ܘܐܘ ܡܕܢܐ ܛܪܐ ܠܗ ܕܪܚܩ ܡ ܐܠܗܐ، ܠܐܢ ܐܘ ܝܘܠܦܢܐ ܓܠܒܐ ܓܠܒܐ، ܐܝܢܐ ܩܐ ܚܕ ܠܐ ܩܪܐ ܠܗ ܒܪܘܚܢܝܘܬܐ، ܒܕܚܠܬ ܐܠܗܐ، ܝܥܢܝ ܒܙܚܬܐ ܕܐܠܗܐ، ܡܕܪܒܐ ܕܡܥܡܪ ܠܢ، ܐܘ ܝܘܠܦܢܢܐ ܢܩܬ ܟܡܢܚܬ ܠܢ، ܟܡܢܦܐ ܠܢ، ܘܢܩܬ ܓܠܒܐ ܟܚܫܘ، ܐܘ ܝܘܠܦܢܢܐ ܟܛܪܐ ܕܚܫܒܝܢܐ، ܕܟܬܢܐ ܝܠܦܬܪ ܡܐ ܝܠܝܦ̈ܐ، ܕܟܬܢܐ ܝܠܦܬܪ ܡܐ ܥܒܕ̈ܐ ܘܡܐ ܩܕܝܫ̈ܐ، ܘܕܟܬܢܐ ܚܬܐ ܝܠܦܬܪ ܡܘ ܚܠܩܝܕܢ، ܡܘ ܐܠܗܝܕܢ ܝܫܘܥ ܡܫܝܚܐ. ܘܡܪܝ ܦܝܠܟܣܝܢܘܣ ܡܘ ܟܐܡܪ؟ ܟܐܡܪ ܐܘ ܝܘܠܦܢܝܕܢ ܟܫܒܗ ܟܕ ܐܘ ܚܝܠܝܕܢ ܓܘܪܢ ܕܘ ܚܝܠܐ ܕܐܠܗܐ. ܘܚܝܠܝܕܢ ܓܘܪܢ ܕܘ ܚܝܠܐ ܕܐܠܗܐ ܠܬܝܐ ܬܡ ܡܕܐ. ܘܗܘ ܣܬܢܐ ܡܩܐ ܕܚܫܒܝܢܐ ܪܘܚܝܢܐ ܝܠܝܦ̈ܐ، ܒܣ ܠܓܘܪܢ ܕܘ ܝܘܠܦܢܐ ܕܐܠܗܐ، ܐܘ ܝܘܠܦܢܝܕܢ ܠܬܝܐ ܬܡ ܡܕܐ. ܘܡܪܝ ܦܝܠܟܣܝܢܘܣ ܡܘ ܟܐܡܪ؟ ܟܐܡܪ ܐܝ ܢܦܫܝܕܢ ܕܡܦܚܡܝܢܐ ܠܗ ܥܡ ܐܝ ܢܦܫܐ ܕܡܫܝܚܐ، ܥܦܪܐ ܝܐ. ܠܬܝܐ ܐܝ ܢܦܫܝܕܢ ܠܬܢܐ ܬܡ ܡܕܐ ܠܓܘܪܢ ܕܐܠܗܐ، ܕܘ ܝܘܠܦܢܝܕܗ ܘܕܘ ܚܝܠܝܕܗ. ܐܠܗܐ ܟܘܒܐ ܠܢ ܡܘ ܚܝܠܝܕܗ ܕܩܘܕܪܝܢܐ ܣܝܡܝܢܐ ܡܕܐ. ܡܘ ܝܘܠܦܢܝܕܗ، ܡܐ ܡܘܗܒܬܝܕܗ، ܚܬܐ ܕܩܘܕܪܝܢܐ ܐܫܡܐ ܕܡܝܕܝܢܐ ܘܕܝܠܦܝܢܐ ܘܕܡܗܠܟܝܢܐ ܒܚܝܢܝ ܘܕܡܢܗܪܝܢܐ غير ܡܢܝܢܐ ܣܬܢܐ. ܡܘܚܐ ܐܘ ܟܬܒܐ ܩܕܝܫܐ، ܐܘ ܟܬܒܐ ܘܚܝܕܝܐ، ܝܚܝܕܝܐ ܝܐ ܡ ܐܠܗܐ، ܕܟܬܝ ܘܒܘܣܛܐ ܕܘ ܪܘܚܐ ܩܕܝܫܐ. ܘܡܢ ܕܐܡܪ ܡܕܐ ܐܚܪܢܐ ܡܩܒܠ ܕܘ ܟܬܒܐ ܩܕܝܫܐ؟ ܡܝ ܚܕܬܐ ܘܡܝ ܥܬܝܩܬܐ. ܡܐ ܡܙܡܘܪ̈ܐ ܘܡܘ ܓܠܝܢܐ ܕܝܘܚܢܢ. ܘܡܐ ܣܦܪ̈ܐ ܕܐܦܘܟܪܝܦܐ، ܗܢܝ ܟܠܗ ܐܚܢܐ ܟܕ ܕܝ ܡܫܠܡܢܘܬܐ، ܕܝ ܥܕܬܐ ܣܘܪܝܝܬܐ، ܐܪܬܘܕܘܟܣܝܬܐ، ܕܐܢ ܐܒܗܬܝܕܢ، ܕܐ ܫܠܝܚ̈ܐ ܩܕܝܫ̈ܐ، ܘܕܐܢ ܐܒܗܬܐ ܕܐ ܕܪ̈ܐ ܩܡܝ̈ܐ ܕܝ ܥܕܬܐ ܕܐܢܛܝܟܝܐ، ܐܝܢܐ ܩܕ ܟܡܢܐ ܥܕܬܐ ܕܐܢܛܝܟܝܐ، ܗܠ ܐܘ ܕܪܐ ܫܬܝܬܝܐ، ܝܥܢܝ ܟܬܘܐ ܓܠܒܐ ܒܝܢܬܝܢܐ ܠܬܘܢ ܣܘܪ̈ܝܝܐ ܣܬܢܐ، ܒܣ ܐܝ ܗܝܡܢܘܬܐ ܚܕܐ ܗܘܐ. ܐܝ أغلبية ܕܐܢ ܐܒܗܬܝܕܢ ܒܘ ܙܒܢܐ ܗܘܐ ܡܝ ܥܕܬܐ، مثلا، ܝܘܢܝܬܐ ܗܘܐ، ܒܣܝܠܝܘܣ، غريغوريوس، خريسوستوموس، يوحنن ܦܘܡܐ ܕܗܒܐ، ܝܥܢܝ ܝܘܢܝ̈ܐ ܝܘܢ، ܒܣ ܐܘ ܝܘܠܦܢܬܐ، ܐܘ ܡܕܐ ܕܗܘܐ ܠܢ، ܐܚܢܐ ܟܡܩܒܠܝܢܐ ܠܗ، ܠܐ ܢܩܨ ܡܐ ܥܕܬܘܬܐ ܝܘܢܝܘܬܐ ܘغير ܡܢܝܗ. ܘܐܚܢܐ ܠܐ ܟܡܩܒܠܝܢܐ ܢܫܐ ܕܐܡܪ ܗܢܝ ܐܘ ܝܘܠܦܢܬܐ، ܐܘ ܡܕܐ ܕܟܬܘܒܐ ܥܠ ܐܘ ܟܬܒܐ ܩܕܝܫܐ، ܕܠܬܝܐ ܕܝܕܢ ܣܬܢܐ. ܐܢ ܐܒܗܬܢܝ ܠܬܢܐ ܕܐܢܐ ܕܝܕܢ ܣܬܢܐ. ܝܥܢܝ ܡܘܚܐ، ܐܝܢܐ ܩܕ ܡܝܢܐ ܐܝ ܥܕܬܐ ܕܐܢܛܝܟܝܐ، ܝܥܢܝ ܐܗܐ ܥܡܐ ܟܠܗ ܕܟܬܘܐ ܡܩܡ ܡܝ ܦܠܝܓܘܬܐ، ܕܡܗܝܡܢܝ ܗܘܘ ܕܝ ܡܫܝܚܝܘܬܐ ܕܟܬܘܐ ܚܕ، ܘܐܝ ܥܕܬܐ ܕܐܢܛܝܟܝܐ، ܝܥܢܝ ܠܐ ܒܣ ܐܚܢܐ ܐܣܘܪ̈ܝܝܐ ܟܬܠܢ ܓܠܒܐ ܓܠܒܐ ܫܘܒܗܪܐ ܒܘ ܥܡܝܕܢ ܐܣܘܪܝܝܐ، ܒܣ ܡܠܬܡܐ ܗܘܐ ܥܡܐ ܐܚܪܢܐ ܕܡܩܒܠܝ ܗܘܘ ܐܘ ܝܘܠܦܢܐ ܕܝ ܥܕܬܐ ܣܘܪܝܝܬܐ، ܐܪܬܘܕܘܟܣܝܬܐ ܘܫܠܝܚܝܬܐ، ܗܢܝ ܟܠܗ ܒܘ ܛܝܪܐ، ܒܘ ܩܛܥܐ ܕܝ ܥܕܬܐ ܘܕܘ ܥܡܢܐ ܝܘܢ. ܟܐܡܪ ܡܪܝ ܦܛܪܘܣ، ܐܘ ܪܫܐ ܕܐ ܫܠܝܚ̈ܐ ܒܝ ܐܓܪܬܝܕܗ، ܟܐܡܪ ܠܐ ܒܘ ܨܒܝܢܐ ܕܘ ܒܪܢܫܐ ܐܬܝܐ ܒܚܐ ܡܢ ܒܝܘܬܐ. ܐܠܐ ܡܘ ܪܘܚܐ ܩܕܝܫܐ ܟܡܓܪܫܝ، ܡܫܓܠ ܠܗ ܐ ܩܕܝܫ̈ܐ ܒܢܝ̈ܢܫܐ ܕܐܠܗܐ. ܝܥܢܝ ܐ ܩܕܝܫ̈ܐ، ܐ ܐܢܣܢܬ ܕܐܠܗܐ، ܒܘܣܛܐ ܕܘ ܪܘܚܐ ܩܕܝܫܐ، ܡܫܓܠ ܠܗ، ܟܐܡܪ ܦܛܪܘܣ ܪܫܐ ܕܐ ܫܠܝܚ̈ܐ. ܘܦܘܠܘܣ ܫܠܝܚܐ ܣܬܢܐ ܡܘ ܟܐܡܪ؟ ܟܠ ܟܬܒܐ ܕܒܝ ܪܘܚܐ ܟܬܝܒ، ܟܝܒܗ ܝܘܬܪܢܐ، ܦܝܕܐ ܠܘ ܝܘܠܦܢܐ، ܟܐ ܒܥܝ ܝܘܠܦܢܐ، ܘܟܡܐ ܠܘ ܟܘܢܐ، ܠܘ ܬܒܝܚ. ܚܕ ܡܘܒܚ، ܚܕ ܡܚܣ ܚܕܕܐ، ܒܘ ܟܬܒܐ ܩܕܝܫܐ ܟܝܒܢ ܡܚܣܝܢܐ ܡܘ ܦܘܕܐ، ܡܝ ܚܛܝܬܐ ܘܡܘ ܪܘܚܩܐ ܕܐܠܗܐ. ܟܐܡܪ ܘܠ ܬܘܪܨܐ ܕܡܣܘܝܢܐ ܐܘܡܕܐ، ܘܠ ܡܪܕܘܬܐ ܠܘ ܬܐܕܝܒ. ܐܝܟ ܐܒܐ ܕܪܕܐ ܠܒܪܘ، ܚܕܘ ܒܒܐ ܕܟܐ ܡܐܕܒ ܐܘܐ ܒܪܝܕܐ ܒܥܕܠܐ. ܗܢܐ ܟܐܡܪ ܦܘܠܘܣ ܫܠܝܚܐ ܒܐܓܪܬܝܕܗ ܠܛܝܡܬܐܘܣ. ܐܘ ܟܬܒܐ ܩܕܝܫܐ ܟܠܙܡ ܕܗܘܐ ܠܢ ܗܝܡܢܘܬܐ ܐܝ ܡܠܬܐ ܕܐܠܗܐ ܝܐ. ܐܠܐ ܒܥܝܢܝ ܘܩܬܢܐ ܐܝ ܡܠܬܬܐ ܕܐܠܗܐ، ܐܘ ܚܒܪܢܐ ܕܐܠܗܐ ܡܘܟܠܐ ܪܘܚܢܝܐ ܝܐ ܠܟܠܝܢܐ. ܐܝ ܡܠܬܬܐ ܕܐܠܗܐ ܡܘܟܠܐ ܟܕ ܡܝ ܫܡܥܝܐ ܝܐ ܠܘ خلاص، ܠܘ ܦܘܪܩܢܐ ܕܐܢ ܢܦܫܬܐ ܕܟܠܝܢܐ ܝܐ. ܟܕ ܐܝ ܕܪܒܐ ܐܘ ܦܓܪܐ ܐܢܫܝܐ ܣܢܝܩܝܐ ܝܐ ܠܡܘܟܠܐ ܕܘ ܦܓܪܢܐ، ܠܫܬܝܐ ܕܘ ܦܓܪܢܐ، ܗܘ ܚܣܢܐ ܐܝ ܪܘܚܐ ܣܢܝܩܝܬܐ ܝܐ ܠܡܘܟܠܐ ܪܘܚܢܝܐ، ܟܕ ܡܪܢ ܟܐܡܪ ܒܘ ܟܬܒܐ ܩܕܝܫܐ، ܒܘ ܐܘܢܓܠܝܘܢ ܕܡܬܝ ܒܘ ܨܚܚܐ 4، ܕܠܐ ܒܘ ܠܚܡܐ ܒܠܚܘܕ ܟܥܝܫ ܐܘ ܒܪܢܫܐ، ܐܠܐ ܒܟܠ ܡܠܬܐ ܕܟܢܦܩܐ ܡܘ ܦܡܐ ܕܐܠܗܐ. ܐܘ ܟܬܒܐ ܩܕܝܫܐ ܗܬܐ ܣܗܕܘܬܐ ܝܐ ܡܢ ܦܡܐ ܕܘ ܡܪܝܕܢ ܘܐܠܗܝܕܢ ܝܫܘܥ ܡܫܝܚܐ، ܕܓܠܒܐ ܓܠܒܐ ܐܝ ܡܠܬܐ ܕܐܠܗܐ ܐܘܠܨܝܬܐ ܝܐ ܠܘ خلاص، ܠܘ ܦܘܪܩܢܐ ܕܟܠܝܢܐ. ܘܡܪܢ ܝܫܘܥ ܡܫܝܚܐ ܐܝܢܐ ܩܕ ܐܬܐ ܠܥܠܡܢܐ، ܠܒܫ ܠܗ ܐܘ ܦܓܪܢܐ ܕܝܕܢ، ܒܘܣܛܐ ܕܪܘܚܐ ܩܕܝܫܐ ܕܡܪܝܡ، ܫܒܗ ܠܢ ܒܟܠ ܡܕܐ غير ܡܝ ܚܛܝܬܐ، ܗܘܝ ܚܕܘܬܝܢܐ، ܕܡܚܠܨ ܠܢ ܡܝ ܚܛܝܬܐ. ܐܝܢܐ ܩܕ ܚܙܐ ܠܗ ܕܪܚܩܝܢܐ ܡܘ ܝܘܠܦܢܢܐ ܕܘ ܟܬܒܐ ܩܕܝܫܐ، ܐܬܐ ܗܘܝ ܚܕܘܬܝܢܐ، ܫܒܗ ܠܢ ܒܟܠ ܡܕܐ. ܐܟܝ ܠܗ ܘܫܬܐ ܠܗ، ܝܬܒ ܥܡ ܚܛܝ̈ܐ، ܒܟܝ ܥܠ ܪ̈ܘܚܡܝܕܗ، ܟܕ ܠܥܙܪ ܪܡܚܠ، ܒܬܡ ܕܚܙܐ ܠܗ ܕܡܐܬ. ܗܘܝ ܚܕܘܬܝܢܐ ܒܟܠ ܡܕܐ، ܢܥܝܡܐ ܐܙܐ ܐܬܝ، ܝܠܦ ܨܢܥܐ، ܒܡܕܪܫܬܐ، ܟܠ ܡܕܐ، ܒܣ ܚܕ ܡܕܐ ܠܣܡ ܠܗ ܚܕܘܬܝܢܐ، ܟܐܡܪ ܚܛܝܬܐ ܚܕܘܬܝܢܐ ܠܣܡ ܠܗ. ܘܐܘ ܡܬܝܕܐ ܕܐܬܝ ܟܐܡܪ ܦܘܠܘܣ ܫܠܝܚܐ، ܪܒܐ ܝܐ ܐܘ ܪܙܐ ܕܐܠܗܐ ܕܚܙܝ ܒܘ ܦܓܪܐ. ܝܥܢܝ ܐܝ ܕܪܒܐ ܐܝ ܫܡܥܝܐ ܐܝ ܐܪܥܐ ܠܐ ܟܡܟܦܝܐ ܠܐܠܗܐ، ܒܣ ܐܘ ܓܘܫܡܢܐ ܕܝܕܢ ܕܟܬܝܐ ܡܠܝܐ ܚܛܗ̈ܐ، ܠܒܫ ܠܗ ܐܘ ܒܪܐ ܕܐܠܗܐ، ܠܒܫ ܠܗ حتى ܕܡܚܠܨ ܠܢ ܡܢ ܚܛܝܘܬܝܕܢ. ܐܒܐ ܕܡܘܠܦ ܠܢ ܐܝܟ ܚܒܪ̈ܢܝ ܕܡܪܝ ܠܗ، ܒܡܕܒܪܢܘܬܝܕܗ ܐܝ ܐܠܗܝܬܐ. ܐ ܬܕܡܪ̈ܬܐ، ܐ ܟܪܘܙܘܬܐ، ܛܒܝܒܘܬܐ، ܕܗܘܢ ܣܒܒ ܕܐܠܦܝܐ ܕܐܠܦܝܐ ܕܥܡܐ ܕܐܬܢ ܠܘ ܛܝܪܐ، ܕܐܬܢ ܠܘ ܩܛܥܐ، ܕܐܬܢ ܓܒ ܡܫܝܚܐ. ܒܡܟܝܟܘܬܐ، ܒܣܝܡܘܬܐ، حتى ܐܝܢܐ ܩܕ ܒܣܢܩܐ ܘܣܬܢܐ، ܟܕ ܟܚܙܝܢܐ ܝܘܡܐ ܕܚܕܒܫܒܐ ܒܐܘܪܫܠܡ، ܐܝܢܐ ܩܕ ܥܒܪ ܠܘ ܗܝܟܠܐ، ܟܐܡܪ ܚܙܐ ܠܗ، ܚܙܐ ܗܘܐ ܠܗ ܐܘ ܒܝܬܐ ܕܘ ܒܒܝܕܗ، ܣܡܐ ܕܘܟܬܐ ܕܝ ܬܓܪܘܬܐ. ܟܐܡܪ ܐܘ ܒܝܬܐ ܕܘ ܒܒܝܕܝ ܕܘܟܬܐ ܕܝ ܨܠܘܬܐ ܝܐ. ܠܐ ܬܝܐ ܕܘܟܬܐ ܕܝ ܬܓܪܘܬܐ. ܐܝ ܡܠܬܐ ܕܐܠܗܐ ܒܘ ܟܬܒܐ ܩܕܝܫܐ ܒܗܪܐ ܝܐ ܠܐܢܝ ܒܘ ܕܪܒܐ ܕܘ ܥܠܡܢܐ ܟܡܗܠܟܝ. ܟܕ ܒܘ ܣܦܪܐ ܕܡܙܡܘܪ̈ܐ ܕܟܬܝܐ ܟܬܝܒܐ، ܫܪܓܝ ܡܠܬܘܟ ܠܪܓܠܝ ܘܢܘܗܪܐ ܠܫܒܝܠܝ. ܟܐܡܪ ܐܝ ܡܠܬܝܕܘܟ ܐܘ ܚܒܪܝܕܘܟ ܫܪܓܐ ܝܐ، ܒܗܪܐ ܝܐ ܠܪܓܠܘܬܝ، ܘܒܗܪܐ ܝܐ ܠܘ ܕܪܒܝܕܝ. ܝܥܢܝ ܐܝ ܡܠܬܐ ܕܐܠܗܐ ܕܟܦܬܚܐ ܠܢ ܐܘ ܕܪܒܐ. ܒܣ ܝܐ ܡܗܝܡܢ̈ܐ، ܝܐ ܥܠܝܡ̈ܐ ܥܠܝܡ̈ܬܐ، ܝܐ ܥܡܐ ܪܚܝܡܐ ܣܘܪܝܝܐ، ܐܝܟܐ ܕܟܬܬܘ، ܐܘ ܟܬܒܐ ܩܕܝܫܐ، ܐܝܢܐ ܩܐ ܡܩܡ ܕܩܪܝܢܐ ܠܗ، ܐܝܢܐ ܩܐ ܕܛܠܒܝܢܐ ܚܝܠܐ ܡܢ ܐܠܗܐ، ܘܕܡܠܬܡܝܢܐ ܗܘܢܝܢܐ، ܘܒܫܦܝܘܬܐ ܕܩܪܝܢܐ ܠܗ، ܟܚܙܝܢܐ ܟܝܬܐ ܡܕܐ ܕܟܬܪܐ ܕܦܗܡܝܢܐ ܐܘ ܟܬܒܐ ܩܕܝܫܐ. ܢܩܐ ܡܩܡ ܟܡܐ ܫܢ̈ܐ ܟܬ ܗܘܐ ܥܠܝܡܬܐ، ܟܬ ܗܘܐ ܠܗ ܩܛܪܐ ܐܝ ܩܪܬܢܝܐ، ܡܚܟܐ ܠܗ ܠܝܐ ܥܠ ܐܝ ܩܪܝܐ ܕܘ ܟܬܒܐ ܩܕܝܫܐ. ܗܘܝ ܗܘܐ ܩܛܪ̈ܐ ܒܝܢ ܐܝ ܩܪܬܬܐ ܐܬܐ ܘܓܒܪܐ، ܘܓܒܪܐ ܣܡ ܗܘܐ ܠܗ ܒܠܟܐ ܡܕܐ ܪܒܐ، ܘܒܚܪܬܐ ܡܣܡܚ ܠܗ ܘܡܕܥܪ ܠܗ ܠܘ ܒܝܬܐ، ܒܣ ܒܠܒܐ ܠܐ ܩܕܝܪܐ أبداً ܕܡܣܡܚܐ ܠܗ. ܠܐ ܩܕܝܪܐ أبداً ܛܥܝܐ ܐܘ ܡܕܐ ܕܣܡ ܠܗ ܡܩܒܠ ܕܝܕܐ ܘܕܝ ܐܝ ܩܪܬܝܕܐ. ܡܢܬܝܢܐ ܠܒܠܝܢܐ ܟܕ ܡܪܝ ܐܦܪܝܡ ܐܘ ܣܘܪܝܝܐ ܡܘ ܟܐܡܪ، ܟܐܡܪ ܐܝܕܐ ܐܠܗܐ ܫܘܒܚܐ ܠܗ ܘܫܡܝܕܐ، ܕܠܐ ܡܩܒܐ ܗܘܐ ܠܢ ܥܡ ܐܦܘ ܕܝܕܢ، ܥܡ ܐܝ ܚܛܝܬܐ ܕܝܕܢ، ܒܣ ܟܒܥܐ ܬܝܒܝܢܐ، ܟܡܪܚܡܢܝܢܐ ܠܚܠܨܢܐ. ܗܘ ܚܣܢ ܐܝܕܐ ܡܫܝܚܐ ܟܡܩܒܐ ܠܢ ܚܕܟܬܢܐ، ܡܢܐ ܐܚܢܢ ܕܡܚܬܝܢܐ ܫܪ̈ܛܬ، ܕܐܚܢܢ ܠܐ ܟܡܠܝܢܐ ܠܗ. ܗܘܢ ܐܝܩܪܬܐ ܒܣ ܚܝܪܝ ܗܘܐ ܒܚܕܕܐ، ܒܥܝܢܐ ܢܘܟܪܝܬܐ، ܒܥܝܢܐ ܕܠܬܢܐ ܒܚܒܝܬܐ، ܒܥܝܢܐ ܕܟܬܢܐ ܪܚܘܩܐ ܒܪܘܚܐ ܡܚܕܕܐ. ܝܘܡܐ ܡܢ ܝܘܡܐ، ܒܕܐ ܠܗ ܒܩܪܝܐ ܕܘ ܟܬܒܐ ܩܕܝܫܐ. ܩܪܐ ܠܗ ܘܩܪܐ ܠܗ ܘܩܪܐ ܠܗ. ܢܩܕ ܓܠܒܐ ܒܩܪܝܐ ܕܘ ܟܬܒܐ ܩܕܝܫܐ، ܚܕ ܕܘܐ ܫܪܘܝܐ، ܕܘܐ ܚܕܬܐ، ܓܠܒܐ ܨܥܒܐ ܟܡܚܙܝܐ. ܘܒܕܪܓܐ ܒniveau ܓܠܒܐ ܥܣܩܘܝܐ. ܠܐ ܟܠ ܚܕ ܩܕܪ ܕܪܚܠ ܕܦܗܡ ܠܗ ܘܕܝܠܦ ܠܗ ܘܕܝܕܥ ܐܠܗܐ ܡܘ ܟܒܥ ܡܢܝܢܐ. ܟܠܙܡ ܒܗܝܡܢܘܬܐ ܘܟܠܙܡ ܒܕܘܪܒܐ. ܐܫܡܐ، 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 ܐܫܡܐ. حتى ܐܘ ܟܬܒܐ ܩܕܝܫܐ ܢܩܕ ܟܠܙܡ ܠܗ ܡܠܦܢܐ ܣܬܢܐ. ܡܠܦܢܐ ܕܟܬܝܐ ܪܘܚܢܝܐ، ܠܐ ܟܠ ܡܠܦܢܐ ܕܘ ܟܬܒܐ ܩܕܝܫܐ ܣܬܐ ܡܠܦܢܐ ܝܐ. ܢܩܕ ܟܬܐ ܡܠܦܢܐ ܕܘ ܟܬܒܐ ܩܕܝܫܐ، ܒܘ ܝܘܠܦܢܬܐ ܟܡܪܚܩܝ ܠܢ ܙܬܪ، ܡܘ ܡܝܕܐ ܕܐܚܢܢ ܟܒܥܝܢܐ ܕܡܩܕܡܝ ܠܢ. ܢܩܕ ܟܬܐ ܒܩܪܝܐ ܕܘ ܟܬܒܐ ܩܕܝܫܐ، ܟܠ ܚܕ ܟܒܥ ܕܦܗܡ ܐܘ ܟܬܒܐ ܩܕܝܫܐ، ܒܘ ܕܪܒܐ ܕܗܘܐ ܟܒܥ. ܡܕܪܒܐ ܕܗܘܐ ܠܐ ܝܘܬܪܢܐ، ܟܗܘܐ ܠܐ ܚܘܣܪܢܐ، ܟܗܘܐ ܠܐ ܚܣܪܐ. ܡܕܪܒܐ ܕܐܬܝܢܐ ܠܘ ܩܛܥܐ ܕܡܫܝܚܐ، ܟܪܚܩܝܢܐ ܡܢܗ، ܘܟܗܘܝܢܐ ܡܚܪܒܢܐ ܕܝ ܥܕܬܐ، ܕܘ ܥܡܢܐ، ܒܘ ܝܘܠܦܢܐ ܕܐܚܢܢ ܕܟܒܥܝܢܐ ܕܦܗܡܝܢܐ ܠܗ. ܠܐ ܐܘ ܡܝܕܐ ܕܘ ܟܬܒܐ ܩܕܝܫܐ ܕܟܒܥ ܦܗܡ ܠܗ، ܘܠܐ ܐܘ ܡܝܕܐ ܕܐܢܐ ܐܒܗ̈ܬܐ ܕܝܕܢ ܕܫܪܚܐ ܕܟܒܥܝ ܕܝܠܦܝܢܐ ܠܗ. ܕܥܪܝܢܐ ܠܝ ܬܫܥܝܬܐ ܕܝܕܢ، ܝܘܡܐ ܡܢ ܝܘܡܐ ܒܬܪ ܡܙܒܢܐ ܝܪܝܟܐ ܒܠܠܝܐ، ܟܠܗ ܩܪܝܐ ܟܬܒܐ ܩܕܝܫܐ، ܓܠܒܐ ܒܫܪܦ ܨܚܘܝܢܐ ܒܝ ܬܫܥܝܬܬ̈ܐ، ܝܥܢܝ حتى ܐܢܐ ܝܠܦܢܐ ܗܪܓܐ ܓܠܒܐ ܡܝ ܬܫܥܝܬܬ̈ܐ. ܝܘܡܐ ܡܢ ܝܘܡܐ، ܗܘܟܐ ܟܠܗ ܩܪܝܐ ܚܕ ܡܝܕܐ ܕܟܬܘܐ ܡܨܪܐ ܒܘ problem، ܒܘ ܩܛܪܐ ܕܝܕܐ. ܡܘܟܐ ܐܘ ܟܬܒܐ ܩܕܝܫܐ، ܐܘ ܩܠܝܕܐ ܕܐ problem ܕܟܠܝܢܐ ܝܐ. ܐܝܢܐ ܩܕ ܩܪܝܢܐ ܠܗ، ܘܐܕܝܘܡ ܕܚܝܪܝܢܐ ܒܟܬܒ̈ܐ ܕܟܬܝܒܝ ܥܠ ܟܬܒܐ ܩܕܝܫܐ، ܥܠ ܟܠ درد، ܥܠ ܟܠ ܟܐܒܐ، ܟܝܬܐ ܕܘܟܬܐ ܕܩܕܪܝܢܐ ܩܪܝܢܐ ܠܗ. ܡܘ ܡܓܠܝܘܢ، ܡܫܠܝܚ̈ܐ، ܡܝ ܦܘܠܘܣ، ܡܢ ܢܒܝ̈ܐ، ܡܝ ܥܬܝܩܬܐ، ܟܠ ܟܐܒܐ ܕܝܕܢ، ܕܗܘܝܢܐ ܩܪܝܐ ܟܝܬܐ ܕܘܟܬܐ ܕܩܪܝܢܐ. ܕܗܘܐ dépression ܒܠܒܝܢܐ، ܟܝܬܐ ܕܘܟܬܐ ܩܕܪܝܢܐ ܩܪܝܢܐ ܠܗ. ܟܡܩܚܢܐ ܡܘ ܚܘܢܝܕܝ، ܟܝܬܐ ܕܘܟܬܐ ܩܕܪܢܐ ܩܪܝܢܐ ܠܗ. ܘ tension ܕܝܕܝ ܟܥܠܐ ܚܝܦܐ، ܠܐ ܟܪܚܡܢܐ ܢܫ̈ܐ ܕܗܘܝܪ ܕܝܕܝ، ܟܒܥܢܐ ܡܟܘܢܐ ܢܫܐ، ܝܥܢܝ ܡܝ ܟܠ ܩܛܪܐ problem ܕܟܬܠܗ ܐܘ إنسان، ܟܝܬܐ ܕܘܟܬܐ ܕܩܕܪ ܩܪܐ ܠܗ، ܘܐܠܗܐ ܟܗܘܐ ܦܘܢܝܐ، ܟܗܘܐ جواب ܠܘ ܡܝܕܐ ܕܟܝܬܐ ܒܠܒܝܢܐ، بواسطة ܕܘ ܟܬܒܐ ܩܕܝܫܐ. ܡܘܟܐ ܝܐ ܡܗܝܡܢ̈ܐ، ܠܐ ܚܝܪܝܢܐ ܒܥܝܢܐ ܢܘܟܪܝܬܐ. ܠܐ ܬܪܝܢܐ ܠܗ ܒܘ ܪܓܐ، ܠܐ ܬܪܝܢܐ ܠܗ ܒܘ ܪܦܐ ܐܘ ܟܬܒܐ ܩܕܝܫܐ، ܘܕܠܐ ܬܡܥ ܠܗ ܐܘ ܬܘܙ، ܘܠܐ ܩܪܝܢܐ ܠܗ. ܗܘܝܢܐ ܚܒܪܐ ܥܡ ܐܘ ܟܬܒܐ ܩܕܝܫܐ، ܕܩܕܪ ܡܚܠܨܢ ܡܝ ܚܛܝܬܐ ܕܝܕܢ، ܘܕܡܚܘܐ ܠܢ ܦܬܐ ܕܘ ܡܪܐ ܕܝܕܢ. ܝܘܡܐ ܡܢ ܝܘܡܐ ܐܝܢܐ ܩܕ ܩܪܝܐ ܗܘܐ ܡܘ ܗܘܟܐ ܚܕ ܠܡܦܐ ܩܝܬܐ ܒܗܘܢܝ. ܚܕ ܡܠܐ ܡܘ ܐܢܐ ܩܕ ܠܙܡ ܣܡܚܬ ܠܗ. ܥܡ ܐܘ ܦܘܕܐ ܕܝܕܗ، ܥܡ ܐܘ غلطܐ ܕܝܕܗ، ܘܡܘ ܒܠܟܐ ܐܘ ܢܣܢ ܣܡܠܝ ܦܘܕܐ ܘغلطܐ ܒܣ بغير شكل. ܘغلطܐ ܒܥܝܢܬܝܢܐ دايما فلان وفلان ܡܝܕܐ، ܒܣ ܒܥܝܢܐ ܕܡܫܝܚܐ، ܒܠܟܐ ܐܝ غلطܬܐ ܠܐ ܬܝܐ ܪܒܬܐ ܡ فلان ܡܝܕܐ. ܟܝܬܐ ܦܘܕܐ، ܝܥܢܝ ܓܠܒܐ ܓܠܒܐ، ܡܫܝܚܐ ܠܐ ܟܒܥܐ ܕܡܗܠܟܝܢܐ ܒܦܘܕܢܟ، ܡܘܟܐ ܗܘܠܐ ܠܢ ܐܘ ܟܬܒܐ ܩܕܝܫܐ، ܕܗܘܐ ܠܢ ܡܠܦܢܐ، ܕܗܘܐ ܠܢ ܝܐ ܡܫܒܠܢܐ ܒܚܝ̈ܐ ܕܝܕܢ ܐܪܘܚܢܝܐ. ܐܝܢܐ ܩܐ بواسطة ܕܘ ܟܬܒܐ ܩܕܝܫܐ، ܕܩܝܬ ܐܘ ܒܗܪܢܐ ܒܗܘܢܐ ܕܝ ܥܠܝܡܬܬܐ، ܩܕܝܪܐ ܡܣܡܚܐ. ܡܚܣ ܠܗ ܐܘ ܓܒܪܐ ܘܡܣܡܚ ܠܗ ܡܠܒܐ ܟܠܗ. ܘܬܘܕܝ ܠܡܪܝܐ ܡܘ ܙܒܢܐ ܗܘܐ ܗܠ ܐܕܝܐ ܟܥܝܫܝ ܚܝ̈ܐ ܒܣܝܡ̈ܐ ܘܛܥܢ ܐܘ ܡܝܕܐ ܕܗܘܝ. ܡܪܝ ܐܦܪܝܡ ܟܐܡܪ، ܬܘܕܝ ܠܡܪܝܐ ܕܐܠܗܐ ܕܗܘܠܐ ܠܢ ܡܘܗܒܬܐ ܕܛܥܝܐ. بواسطة ܕܡܘܗܒܬܐ ܕܛܥܝܐ، ܩܕܪܝܢܐ ܕܛܥܝܢܐ ܘܕܡܕܘܡܝܢܐ ܒܚܝ̈ܐ ܕܝܕܢ. لو ܕܠܐ ܛܥܝܢܐ ܗܘܐ، ܝܥܢܝ صعبة ܗܘܐ ܕܥܝܫܝܢܐ. إنسانات ܟܙܝܠܢ ܡܝ ܢܫ̈ܐ ܕܟܬܢܐ ܪܚܝܡܐ ܥܠ ܠܒܝܗ ܟܡܝܬܝ، ܐܝܢܐ ܩܐ ܐܠܗܐ ܕܠܐ ܒܗܘܐ ܠܢ ܐܝ ܡܘܗܒܬܐ ܕܛܥܝܐ، ܐܝܕܐ ܒܘ ܓܡܕܘܢܝܢܐ ܘܒܚܝܐ. ܢܘܫܘ ܟܡܟܘܝܢܐ ܚܕܘܕܐ، غلبة ܓܪܚܝܢܐ ܚܕܘܕܐ، ܐܝܢܐ ܩܕ ܠܐ ܛܥܝܢܐ، ܐܝܕܪ ܒܘ ܓܡܕܘܢܝܢܐ ܒܚܝܐ. ܝܥܢܝ ܟܝܬܘ ܕܪܕܬ، ܟܝܬܘ ܚܛܘܗ̈ܐ، ܚܛܝܘܬܘ، غلبة، ܝܥܢܝ ܕܠܐ ܩܘܕܪܝܢܐ ܛܥܝܢܐ، ܕܠܐ ܩܘܕܪܝܢܐ ܕܡܣܡܚܝܢܐ، ܕܠܐ ܩܘܕܪܝܢܐ ܡܕܘܡܝܢܐ ܒܚܝܐ، ܘܐܢܣܢܐ ܠܝܬܘ ܪܘܚܐ ܕܐܠܗܐ ܒܠܒܗ، ܘܗܢܘ ܠܟܠܝܢܐ ܟܘܡܢܘܠܗ، ܝܥܢܝ ܟܠܝܢܐ ܟܘܪܙܝܢܐ ܘܟܡܫܓܠܝܢܐ، ܒܣ ܗܡܚܒܘܠ ܟܠܝܢܐ ܣܬܢܐ ܒܫܘܪܐ ܠܐ ܟܡܟܡܠܝܢܐ ܐܘܡܝܕܢܘ ܟܕ ܐܘܡܝܕܐ ܕܟܠܙܡ. ܡܕܘܡܝܢܐ ܒܝܗ ܐܓܪܬܝܕܢ، ܟܐܡܪ ܐܝ ܡܠܬܐ ܕܐܠܗܐ ܟܒܘܠܢ ܒܣܝܡܘܬܐ. ܐܘ ܚܒܪܐ ܕܐܠܗܐ ܐܝܩܪܝܐ ܕܘ ܟܬܒܐ ܩܕܝܫܐ ܟܒܘܠܢ ܦܨܝܚܘܬܐ، ܘܟܫܪܝܐ ܐ ܦܪܘܒܠܡܝܕܢ ܒܫܝܢܐ، ܒܫܠܡܐ ܘܒܚܘܒܐ ܘܒܣܝܡܘܬܐ. ܘܡܢܝܐ ܐܘ ܫܪܝܐ ܕܐ ܦܪܘܒܠܡ ܕܝܕܢ؟ ܠܐ ܦܠܢ ܘܦܠܢ ܘܦܠܢ، ܐ ܚܒܪܐ ܕܡܫܝܚܐ، ܐ ܚܒܪܐ ܕܐܠܗܐ، ܐܠܗܐ ܝܐ ܗܘ ܕܟܫܪܐ ܐ ܦܪܘܒܠܡ ܕܟܝܬܘ ܒܟܠ ܚܕ ܡܢܝܢܐ. ܗܘܟܐ ܣܬܢܐ ܐܝܕܐ ܟܝܬܘ ܒܝܢܬܝܢܐ ܢܫܐ ܟܬܝܐ ܢܦܝܠܐ ܒܚܛܝܘܬܐ ܕܘ ܥܠܡܐ، ܟܐܡܪ ܡܘ ܟܬܒܐ ܩܕܝܫܐ ܐܝܢܐ ܩܕ ܩܪܝܢܐ. ܟܕ ܐܝܢܐ ܩܕ ܩܪܝܢܐ ܐܝ ܐܬܘܬܐ، ܐܝ آية ܕܟܡܐ: ܫܠܡܐ ܟܛܪܝܢܐ ܠܟܘ ܘܫܠܡܝܕܝ ܟܒܝܢܐ ܠܟܘ. ܘܫܠܡܝܕܝ ܠܐ ܬܘ ܟܕ ܫܠܡܐ ܕܐܢ ܢܫ̈ܐ. ܗܢܐ ܩܕ ܫܡܥܝܢܐ ܐܘ ܫܠܡܐ ܕܐܠܗܐ، ܘܓܠܒܐ ܐܝܢܐ ܩܕ ܟܚܘܙܝܢܐ ܐܘ ܫܠܡܢܐ ܠܐ ܒܣ ܒܘ ܦܬܚܘܡܢܐ. ܕܥܒܪ ܠܝܥܝ ܠܬܗܘܠܗ ܫܠܡܐ، ܘܫܠܡܐ، ܝܥܢܝ، ܡܠܐܟܝܐ. ܝܥܢܝ، دائما ܒܡܕܒܪܢܘܬܐ ܕܡܫܝܚܐ، ܟܚܘܙܝܢܐ ܐܘ ܚܒܪܐ ܕܘ ܫܠܡܐ، ܐܘ ܚܒܪܐ ܕܝ ܡܟܝܟܘܬܐ، ܐܘ ܚܒܪܐ ܕܝ ܚܘܒܐ، ܕܐܢܝ دائما ܛܠܒܝܠܗ ܡܢܝܢܐ. ܐܝܢܐ ܩܕ ܩܪܝܢܐ ܢܝܚܢܐ ܡܟܝܟܢܐ. ܟܐܡܪ ܢܝܚܢܐ ܡܟܝܟܐ. ܝܥܢܝ ܟܛܠܒ ܡܢܝܢܐ، ܐܚܢܢ ܣܬܢܐ ܕܘܝܢܐ ܬܢܚܝܐ، ܕܘܝܢܐ راحة، ܕܘܝܢܐ ܡܟܝܟܐ، ܠܐ ܕܘܝܢܐ ܡܩܬܠܢܐ، ܠܐ ܛܠܒ ܠܗ ܡܢܝܢܐ ܕܣܝܡܝܢܐ ܬܕܡܪܬܐ. ܟܐܡܪ ܐܕܐ ܡܘܒܝ ܢܝܚܢܐ ܡܟܝܟܢܐ. ܡܫܒܗܘ ܪܘܚܝܟܘ ܐܥܠܝ، ܕܟܬܢܐ ܢܝܚܐ، ܕܟܬܢܐ راحة، ܕܟܬܢܐ ܡܟܝܟܐ. ܝܥܢܝ ܐܘ ܐܢܣܢܐ ܩܕ، ܟܠܝܢܐ، ܐܠܗܐ ܟܒܝܠܢ ܡܫܠܘܬܐ، مسؤولية. ܐܝܢܐ ܩܕ ܩܘܕܪܝܢܐ ܕܘܝܢܐ ܣܒܒ ܕܫܝܢܐ ܕܫܠܡܐ، ܐܦܝܪ̈ܐ ܪ̈ܘܚܢܝܐ، ܐܦܝܪ̈ܐ ܪܒܐ ܕܟܡܩܛܦܝ ܗܢܝ ܝܢܐ. ܝܥܢܝ ܡܩܕ ܒܥܝܢܐ ܕܣܝܡܝܢܐ ܡܕܐ، ܠܐ ܩܘܕܪܝܢܐ ܣܝܡܝܢܐ ܟܕ ܡܫܝܚܐ، ܘܠܐ ܩܘܕܪܝܢܐ ܣܝܡܝܢܐ ܟܕ ܫܠܝܚ̈ܐ، ܘܕܐܢ ܢܒܘܗܬܐ ܕܐ ܙܒܢ̈ܐ ܩܡܝܐ، ܠܐ ܩܘܕܪܝܢܐ أبداً ܣܝܡܝܢܐ، ܒܣ ܐܘ ܫܠܡܐ ܕܚܕܘܕܐ، ܐܘ ܫܠܡܐ ܕܝ ܐܝܩܪܬܐ، ܐܘ ܫܠܡܐ ܕܝ ܥܕܬܐ، ܐܘ ܫܠܡܐ ܕܘ ܥܡܐ، ܗܢܐ ܐܦܝܪܐ ܪܒܐ ܪܒܐ ܝܐ ܕܩܘܕܪܝܢܐ ܣܝܡܝܢܐ ܠܗ. ܐܝܕܐ ܥܡ ܚܕܘܕܐ ܝܐ ܡܗܝܡܢ̈ܐ، ܒܟܬܒܐ ܕܐܢ ܢܒܘܗܬܝܕܢ ܐܣܝܪܝܝܐ ܡܦܬܟܪܝܢܐ، ܟܚܘܙܝܢܐ ܒܟܬܒܐ ܕܐܢ ܢܒܘܗܬܝܕܢ ܥܠ ܐܘ ܕܪܒܐ ܕܘ ܟܬܒܐ ܩܕܝܫܐ ܡܕܘܡܐ. ܡܘܟܐ ܟܡܝܢܐ ܐܚܢܢ ܟܕ ܣܘܪܝܝܐ ܐܪܬܘܕܘܟܣܝܐ، ܟܬܠܢ ܐܘ ܟܬܒܐ ܩܕܝܫܐ ܕܟܬܝܐ ܐܝ ܥܝܢܐ ܕܚܝ̈ܐ، ܒܣ ܒܬܪ ܡܘ ܟܬܒܐ ܩܕܝܫܐ، ܟܕ ܣܘܪܝܝܐ، ܟܕ ܐܪܬܘܕܘܟܣܝܐ ܟܡܗܝܡܢܝܢܐ ܒܟܬܒܐ، ܒܘ ܝܘܠܦܢܐ ܕܐ ܫܠܝܚ̈ܐ ܩܕܝܫ̈ܐ. ܟܡܗܝܡܢܝܢܐ ܒܘ ܝܘܠܦܢܐ ܕܐܢ ܢܒܘܗܬܐ ܕܒܬܪ ܡܐ ܫܠܝܚ̈ܐ ܩܕܝܫ̈ܐ. ܡܐ ܢܒܘܗܬܐ ܕܐ ܙܒܢ̈ܐ ܩܡܝܐ، ܕܐ ܕܪ̈ܐ ܩܡܝܐ. ܘܕܝܠܢܐܝܬ دائما ܟܡܢܐ ܐܢ ܢܒܘܗܬܐ ܕܡܩܡ ܦܠܝܓܘܬܐ ܕܝ ܥܕܬܐ، ܕܘ ܪܘܚܐ ܩܕܝܫܐ ܡܫܓܠ ܗܘܐ ܒܦܝܡܐ ܕܚܕ ܚܕ ܡܢܝ. ܡܪܝ ܐܦܪܝܡ، ܡܪܝ ܐܝܣܚܩ، ܡܪܝ ܝܥܩܘܒ، ܒܣܝܠܝܘܣ، ܓܪܝܓܘܪܝܘܣ، ܝܘܚܢܢ ܦܘܡܐ ܕܕܗܒܐ، ܩܘܪܝܠܘܣ، ܐܬܢܣܝܘܣ، ܐܣܛܛܝܒܘܣ، ܡܠܛܝܘܣ، ܓܠܒܐ ܓܠܒܐ ܐܒܗܬܐ، ܟܝܒܢ ܒܘ ܙܒܢܢܐ ܕܡܩܡ ܐܘ ܕܪܐ ܕܐܢ ܢܫܬܐ، ܕܡܕܘܡܝܢܐ ܐܥܠܝܗ. ܐܕܝܘܡ ܐܝܢܐ ܩܕ ܚܝܢܐ ܒܡܝܡܪܐ ܕܡܪܝ ܐܦܪܝܡ، ܡܪܝ ܝܥܩܘܒ، ܡܪܝ ܐܝܣܚܩ. ܟܠܗ ܡܝܡܪܐ ܝܢܐ، ܐܘ ܪܘܚܐ ܩܕܝܫܐ، ܐܘ ܝܘܠܦܢܐ ܕܘ ܟܬܒܐ ܩܕܝܫܐ، ܫܪܒܐ ܒܫܪܒܐ، ܬܫܥܝܬܐ ܒܬܫܥܝܬܐ، ܩܨܐ ܒܩܨܐ ܡܕܢܗ ܘܟܬܒܢܗ ܒܕܪܒܐ ܚܪܢܐ ܕܩܕܪܝ ܡܛܢ ܒܦܫܝܛܘܬܐ ܠܘ ܗܘܢܐ ܕܐ ܡܗܝܡܢ̈ܐ. ܘܐܢ ܢܒܘܗܬܝܕܢ ܩܕܝܫ̈ܐ ܓܠܒܐ، ܓܠܒܐ، ܓܠܒܐ ܥܡܝܩܝ ܒܘ ܝܘܠܦܢܐ ܕܘ ܟܬܒܐ ܩܕܝܫܐ. ܘܟܬܒܐ ܩܕܝܫܐ ܟܚܘܙܝܢܐ ܒܘ ܝܘܠܦܢܬܗ ܟܠܗ ܡܥܒܪܐ. ܢܩܬ ܐܝܢܐ ܩܕ ܟܚܘܙܝܢܐ ܐܚܢܢ̈ܐ ܘܐܚܘܬ̈ܐ ܕܟܢܦܩܝ ܠܪܘܐ ܡܝ ܥܕܬܝܕܢ، ܟܡܝ ܐܚܢܢ ܟܢܦܩܝܢܐ ܡܝ ܥܕܬܐ، ܥܠ ܕܟܒܥܝܢܐ ܩܪܝܢܐ ܐܘ ܟܬܒܐ ܩܕܝܫܐ. ܡܢ ܠܟ ܪܘܚ ܡܘ ܟܬܒܐ ܩܕܝܫܐ؟ ܒܐ ܝܘܡܐ ܬܢܝ ܕܐ ܨܘܡܐ، ܒܐ ܚܘܫܒܐ، ܒܘ ܛܟܣܐ ܕܝ ܥܕܬܐ ܕܝܕܢ، ܐܢܐ ܐܒܗ̈ܬܐ ܕܐܝܡܐ ܡܚܬܠܗ ܒܟܠ ܚܘܫܒܐ ܬܠܬܐ ܩܪܝܢ̈ܐ ܡܝ ܥܬܝܩܬܐ، ܬܠܬܐ ܩܪܝܢ̈ܐ ܡܝ ܚܕܬܐ. ܘܓܝܪ ܡܐ ܥܐܕ̈ܐ ܡܪ̈ܢܝܐ، ܓܝܪ ܡܝ ܨܘܡܐ ܕܐܢ ܐܪܒܥܝ، ܓܝܪ ܡܝ ܫܒܬܐ ܕܘ ܚܫܐ ܕܘ ܚܙܝܢܐ ܥܕܐ ܒܐ ܝܘܡܬܐ ܕܩܡܘܬܐ ܝܢܐ، ܨܦܪܐ، ܦܠܓܕܝܘܡܐ، ܪܡܫܐ، ܒܠܠܝܐ ܟܝܬܐ ܨܠܘܬܐ، ܘܟܠܗ ܒܬܪ ܡܝ ܟܠ ܩܠܐ، ܡܝ ܟܠ ܡܙܡܘܪܐ، ܟܝܬܐ ܩܪܝܐ ܡܘ ܟܬܒܐ ܩܕܝܫܐ. ܝܥܢܝ ܐܢܐ ܐܒܗ̈ܬܐ ܕܝܕܢ، ܐܝ ܥܕܬܐ ܕܝܕܢ، ܓܠܒܐ ܓܠܒܐ ܥܬܝܪܬܐ ܝܐ ܒܘ ܝܘܠܦܢܐ ܕܘ ܟܬܒܐ ܩܕܝܫܐ، ܒܘ ܦܘܫܩܐ ܕܘ ܟܬܒܐ ܩܕܝܫܐ، ܒܝ ܡܠܦܢܘܬܐ ܕܘ ܟܬܒܐ ܩܕܝܫܐ ܕܟܬܒܐ ܟܠ ܡܕܐ ܒܚܝ̈ܐ ܕܝܕܢ. ܘܐܘ ܟܬܒܐ ܩܕܝܫܐ ܐܠܗܐ ܠܐ ܣܝܡ ܝܘܡܐ ܕܡܝܒܝܐ ܟܕ ܓܠܒܐ ܟܪܐ ܡܠܢ ܒܐ ܬܪܓܡܐ ܕܦܝܬܝ، ܡܝܪܗ ܥܠ ܩܕܝܫܐ ܡܪܝ ܐܦܪܝܡ، ܟܝܒܢ ܡܠܬܡܝܢܐ ܠܗ ܡܐ ܣܝܘܡܐ ܘܡܐ ܡܝܡܪܐ ܘܡܐ ܡܕܪܫܐ ܘܡܐ ܟܬܒܐ ܕܩܕܝܫܐ ܡܪܝ ܐܦܪܝܡ ܣܘܪܝܝܐ، ܝܥܢܝ ܫܒܗܐ ܪܒ ܡܢܗ ܠܝܬܐ. ܘܐܕܝܘܡܐ، ܐܢܐ ܕܘ ܥܐܕܘ ܡܟܬܒ ܙܒܢܐ ܕܘ ܥܡܐ ܕܝ ܥܕܬܐ ܣܘܪܝܝܬܐ، ܐܝܢܐ ܩܕ ܟܚܙܢ ܒܐ ܙܒܢ̈ܐ ܚܪ̈ܝܐ، ܒܐ ܕܪ̈ܐ ܚܪ̈ܝܐ، ܕܘ ܝܘܠܦܢܢܐ ناقص ܕܐܢܐ ܐܒܗ̈ܬܐ، ܐܝ ܟܬܒܬܬܐ ܘܐܘ ܦܘܫܩܬܐ ܕܘ ܟܬܒܐ ܩܕܝܫܐ ناقص، ܘܐܝ ܡܠܦܢܘܬܐ ناقصة، ܥܠ ܕܠܝܬ ܗܘܐ ܝܕܥܬܐ ܠܟ ܠܙܡ ܓܠܒܐ ܡܩܪܝܢܐ. ܝܥܢܝ ܐܢܐ ܕܘ ܥܐܕܘ ܡܟܬܒ ܙܒܢܐ ܕܘ تاريخ، ܟܘܕܝ ܡܩܐ ܥܣܩܘܬܐ ܐܬܝ ܒܪܝܫܐ ܕܝ ܥܕܬܐ ܕܝܕܢ ܣܘܪܝܝܬܐ. ܟܘܕܝ ܡܩܐ ܥܣܩܘܬܐ، ܡܩܐ ܩܪܒܐ، ܡܩܐ ܣܝܦܐ ܐܬܝ ܒܪܝܫܐ ܕܘ ܥܡܐ ܣܘܪܝܝܐ، ܠܐ ܒܣ ܣܘܪܝܝܐ، ܡܫܝܚܝܐ ܣܬܢܐ ܒܣ ܕܝܠܢܐܝܬ ܥܠ ܐܘ ܥܡܐ ܣܘܪܝܝܐ ܕܟܬܢܐ ܐܚܢܐ ܡܘ ܥܡܢܐ ܕܟܡܬܟܪܝܢܐ ܠܗ. ܘܐܝܢܐ ܩܕ ܟܘܐ ܩܪܒܐ ܘܪܕܘܦܝܐ ܘܛܪܘܕܝܐ ܘܥܣܩܘܬܐ، ܟܘܐ ܣܒܒ ܐ ܕܝܪܐ ܕܡܣܚܘܪܝ، ܐ ܥܕܬܘܬܐ ܕܡܣܚܘܪܝ، ܐ ܡܕܪܫܬܐ ܕܡܣܚܘܪܝ، ܐܝܢܐ ܩܕ ܡܣܚܘܪܝ ܗܢܝ ܟܠܗ، ܐܘ ܝܘܠܦܢܐ ܩܕܝܫܐ، ܐܘ ܝܘܠܦܢܐ ܪܘܚܢܝܐ، ܐܘ ܡܪܕܘܬܐ، ܐܘ ܠܫܢܐ، ܡܕܐ ܟܝܢܝܐ ܝܐ ضعف ܐܘ ܝܘܠܦܢܢܐ. ܟܕ ܥܕܐ ܟܐܒܐ virus ܕكورونا، ܕܡܒܪܒܙܐ ܒܒܪܝܬܐ ܟܠܗ. ܕܠܐ ܟܘܕܥܝܢܐ ܐܘ ܕܪܡܢܐ ܕܝܕܗ ܡܢܝܐ، ܘܟܚܙܝܢܐ ܒܐ ܝܘܡܐ ܬܢܝ، ܝܥܢܝ ܚܒܛ ܪܕܘ ܚܪܢܐ ܟܝܘܠܐ. ܓܠܒܐ ܡܢܐ ܒܢܝ̈ ܕܘ ܥܡܐ ܕܝܕܢ، ܕܟܫܡܥܝܢܐ ܕܟܡܝܬܝ ܣܬܢܐ. ܝܥܢܝ ܒܠܟܐ ܒܐܬܪ̈ܘܬܐ ܙܝܕ ܡܢ ܐܬܪ̈ܘܬܐ ܚܪ̈ܢܐ، ܝܥܢܝ ܕܝܠܢܐܝܬ ܫܡܥܝܢܐ ܒܐ ܙܒܢ̈ܐ ܚܪ̈ܝܐ ܒܘ ܣܘܝܕ، ܓܠܒܐ ܡܢܐ ܒܢܝ̈ ܕܘ ܥܡܐ ܕܝܕܢ ܣܬܢܐ ܡܚܣܢ. ܠܝܬ ܦܪܫܢܐ، ܐܠܗܐ ܡܚܣܢ ܠܗ. ܐܢܐ ܒܢܝ̈ ܕܘ ܥܡܐ ܕܝܕܢ، ܡܫܝܚܝ̈ܐ، غير ܡܫܝܚܝ̈ܐ، ܝܥܢܝ ܚܛܝܬܐ ܟܝܘܢܐ ܥܠ ܟܠܗ ܝܐ. ܘܐܝܢܐ ܩܐ ܕܡܟܬܒܝ ܐܓܪ̈ܬܐ ܡܝ ܕܘܠܐ، ܘܐܝܢܐ ܩܐ ܐܓܪ̈ܬܐ ܕܡܦܪܣܝ ܥܕܬܘܬܐ ܕܡܣܚܘܪܝ، ܐܫܘܫܬܐ ܕܡܣܚܘܪܝ، ܥܠܝܡܘܬܐ ܟܠܝܐ، ܐ ܦܘܠܚܢ̈ܐ ܪ̈ܘܚܢܝܐ ܡܪܕܘܬܢܝܐ ܓܘ ܟܠܢ، ܐܝ ܡܕܪܫܬܐ ܕܝ ܥܕܬܐ ܓܘ ܟܠܝܐ. ܥܡ ܙܒܢܐ، ܐܘ ܡܕܢܐ ܟܘܐ ܣܒܒ ܕناقص ܐܘ ܝܘܠܦܢܐ ܪܘܚܢܝܐ ܘܡܪܕܘܬܢܝܐ، ܐܝܢܐ ܩܕ ܟܡܕܐܘܡ ܙܒܢܐ ܝܪܝܟܐ. ܘܐܚܢܐ ܟܚܙܝܢܐ ܐ ܙܒܢ̈ܐ ܥܣܩ̈ܐ ܕܐܬܢ ܥܠ ܪܝܫܐ ܕܘ ܥܡܐ ܡܫܝܚܝܐ، ܥܠ ܪܝܫܐ ܕܝ ܥܕܬܐ، ܘܥܠ ܐ ܒܠܒܠܐ ܘܐ ܦܘܠܓܐ ܕܗܘܢ، حتى ܐ ܡܫܝܚܝ̈ܐ ܒܝܢ ܚܕܕ̈ܐ، ܕܡܚܪܒܐ ܚܕܕ̈ܐ، ܐܘ ܡܕܢܐ ܡܕܥܦ ܠܗ ܐܘ ܝܘܠܦܢܐ ܕܝܕܢ ܕܘ ܟܬܒܐ ܩܕܝܫܐ ܣܬܢܐ. ܡܘܚܐ ܟܚܙܝܢܐ ܕܐܝܡܐ ܟܡܢܐ ܟܥܝܫܝܢܐ ܥܠ ܐܘ ܦܬܘܪܐ، ܥܠ ܐܝ ܡܝܕܐ ܕܦܪܣܐ ܠܢ ܝܐ ܐܢܐ ܐܒܗ̈ܬܐ ܒܐ ܕܪ̈ܐ ܩܡܝ̈ܐ. ܝܥܢܝ ܐ ܕܪ̈ܐ ܒܬܪ ܡܡ ܣܥܝ̈ܐ، ܝܥܢܝ ܐܘ ܝܘܠܦܢܐ جامد، ܠܐ ܓܠܒܐ ܡܛܝ ܠܢ ܡܢܝܗ. حتى ܗܠܟܐ ܦܛܪܝܪܟܐ ܐܦܪܝܡ ܒܪ ܨܘܡ، ܟܐܡܪ ܐ ܟܬܒ̈ܐ ܕܟܬܒܐ ܠܢ ܥܠ ܐܘ ܟܬܒܐ ܩܕܝܫܐ، ܐ ܣܝܘܡ̈ܐ ܘܐ ܡܝܡܪ̈ܐ ܘܐ ܡܕܪ̈ܫܐ ܘܐ ܦܘܫܩ̈ܐ، ܟܐܡܪ ܓܘܡܠܢ ܗܘܐ ܒܬܪܟܐ ܪܒܬܐ ܒܣ ܥܡ ܚܒܪ، ܐ ܓܕܫ̈ܐ ܘܐ ܩܪܒܐ ܕܐܬܢ ܥܠ ܪܝܫܝܢܐ، ܡܕܥܦܐ ܐ ܟܬܒܢܝ، ܡܕܝܥܐ ܐ ܟܬܒܢܝ، ܡܘܩܕܐ ܐ ܟܬܒܢܝ. ܩܪܝܢܐ ܒܘ ܡܟܬܒ ܙܒܢܐ، ܟܡܝ ܟܬܒܐ ܕܟܘܬܐ ܕܩܒܠ ܕܘ ܥܡܐ ܕܝ ܥܕܬܐ ܣܘܪܝܝܬܐ، ܡܘܩܕܘ ܠܗ ܐ ܟܬܒܐ ܕܝܕܢ حتى ܕܠܐ ܦܐܫ ܐܝܫܪܐ ܐܝ ܕܘܟܬܬܐ ܕܟܬܒܐ ܝܘܡܐ ܡܕܐ ܕܐ ܣܘܪܝܝܐ. ܒܣ ܐܝܢܐ ܩܐ ܕܟܡܘܩܕܝ ܟܬܒ̈ܐ ܕܠܝܬܐ غير ܡܐ ܟܬܒܢܟ، ܦܠܩܘ ܡܝ ܡܪܕܘܬܐ ܕܝܕܢ، ܦܠܩܘ ܡܘ ܡܟܬܒ ܙܒܢܐ ܕܝܕܢ، ܟܡܘܩܕܝ ܒܘ ܬܘܩܝܕܐ ܕܐ ܟܬܒܢܝ. ܝܥܢܝ ܗܢܐ ܒܫܪܐ ܟܐܒܐ ܓܠܒܐ ܪܒܐ ܝܐ ܡܘܚܐ ܠܐܢܐ ܚܢܢ̈ܐ ܕܟܪܚܩܝ ܘܕܟܢܦܩܝ ܢܩܬ ܡܝ ܥܕܬܐ، ܝܥܢܝ ܠܐ ܕܡܝ ܩܝܐ، ܠܝܬܘ ܡܕܢܐ ܟܬܒܐ ܘܟܝܬܐ ܣܬܢܐ ܬܘܟܘ ܥܡ ܚܕܕ̈ܐ ܝܐ ܚܢܢ̈ܐ. ܕܡܝܕܝܢܐ ܐܝܕܐ ܕܚܕܕ̈ܐ ܒܪܘܚܢܝܘܬܐ، ܒܨܘܡܐ، ܒܨܠܘܬܐ، ܘܩܪܝܢܐ ܐܝ ܡܠܬܐ ܕܐܠܗܐ، ܘܡܠܦܝܢܐ ܠܣܬܢܐ ܠܐܢܐ ܚܢܢ̈ܐ، ܠܐܢܐ ܚܘܬܐ ܕܝܕܢ ܕܩܪܢ، ܘܐܝ ܕܪܒܐ ܕܩܪܢ. ܟܠ ܚܕ ܟܒܐ ܡܘܝ ܕܘܟܬܘܘ، ܒܣ ܐܝܢܐ ܩܕ ܩܘܪܐ ܕܠܘ ܨܠܘܬܐ ܕܠܘ ܪܘܚܢܝܘܬܐ، ܕܪܒܐ ܕܘܐ ܠܘ ܒܢܝܢܐ، ܠܝ ܥܡܪܐ ܕܘ ܫܚܨܘܘ. ܐܝ ܪܘܚܢܝܘܬܐ ܟܝܬ ܐܠܗܐ ܠܘ ܣܝܡ ܟܕܡܠܢ ܕܘܝܐ ܠܝ ܡܦܠܬܐ، ܠܝ ܢܦܠܬܝܘܐ. ܐܚܢܢ ܠܐ ܟܒܥܝܢܐ ܕܘܐ ܠܝ ܢܦܠܬܐ، ܒܚܘܒܐ ܕܩܘܪܝܢܐ، ܒܚܘܒܐ ܠܘ ܬܡܝܢܐ ܠܚܕܕܐ. ܘܩܪܝܢܐ ܕܘ ܟܬܒܐ ܩܕܝܫܐ ܟܕܡܠܝ ܟܠܙܡ ܕܘܐ ܩܢܘܡܝܐ، ܡܕܐ ܫܚܨܝ ܦܪܨܘܦܝܐ. ܟܠܙܡ ܐܘ ܟܬܒܐ ܩܕܝܫܐ ܕܐܝܡܐ ܗܘܐ ܩܡܘܬܝܢܐ. ܐܘ ܟܬܒܐ ܩܕܝܫܐ ܟܠܙܡ ܕܘܐ ܩܡ ܐܝ ܥܪܣܝܕܢ، ܐܝ ܩܪܝܠܝܕܢ، ܡܩܡ ܕܘܢ ܐܚܪܢܐ ܟܠܙܡ ܩܘܪܝܢܐ. ܘܝܘܡܐ ܟܠܗ، ܟܠ ܚܠܓܪܢ ܕܘ ܚܝܠܝܕܐ، ܕܝ ܛܩܝܕܐ، ܟܠܙܡ ܕܩܘܪܐ. ܒܪ ܥܒܪܝܐ ܒܘ ܟܬܒܐ ܕܝܘܢܐ ܟܐܡܪ ܟܠ ܐܢܣܢ ܟܠܙܡ ܫܒܥܐ ܨܚܚ̈ܐ، ܫܒܥܐ ܟܦܝܬܠܐ ܕܩܘܪܐ ܡܘ ܡܓܠܝܘܢ. ܟܐܡܪ ܡܬܝ 1، ܡܪܩܘܣ 1، ܠܘܩܐ 1، ܝܘܚܢܢ 1، ܘܦܪܟܣܝܣ 1، ܘܦܘܠܘܣ ܫܠܝܚܐ 1، ܘܡܐ ܐܓܪܬܐ ܕܫܠܝܚ̈ܐ ܩܬܘܠܝܩܣ 1. ܫܒܥܐ ܨܚܚ̈ܐ ܟܠ ܝܘܡܐ ܚܕ ܕܩܘܪܐ. ܗܢܐ ܟܠܗ ܡܘܟܠܐ ܪܘܚܢܝܐ ܝܘ. ܛܒܥܝ ܗܢܐ ܐܝ ܚܙܝܬܐ ܕܒܪ ܥܒܪܝܐ ܗܡ ܟܡܝܣܬܢܐ ܡܝ ܥܬܝܩܬܐ ܟܡܐ، ܒܣ ܒܪ ܥܒܪܝܐ ܟܐܡܪ ܐܘ ܐܢܣܢ ܕܠܘܐ ܚܡܝܥܐ ܕܒܥܒܕܐ direct ܒܝ ܥܬܝܩܬܐ، ܟܝܬ ضعف ܐܘ ܐܢܣܢܐ ܘܟܐܡܪ ܠܝ ܪܘܚܢܝܘܬܐ ܕܘ ܒܪܢܫܐ، ܝܥܢܝ ܐܡ ܓܠܝܘܢܐ ܘܐܢ ܐܓܪܬܐ ܙܬܪ ܕܪܡܢܐ ܪܘܚܢܝܐ ܝܢܐ. ܘܟܝܬܐ ܛܒܥܝ ܗܡ ܣܬܢܐ بغير شكل ܩܘܪܢ، حتى ܐܝܢܐ ܩܐ ܒܪ ܥܒܪܝܐ ܕܟܡܚܟܐ على ܡܙܡܘܪ̈ܐ، ܟܐܡܪ ܕܝܠܗ ܢܘܝܬ ܠܚܢܐ ܠܘ ܩܠܝܪܘܣ، ܚܣܝ̈ܐ، ܟܗܢ̈ܐ، ܕܝܪ̈ܝܐ، ܫܡܫ̈ܐ، ܡܠܦܢ̈ܐ، ܛܒܥܝ ܢܘ ܓܘ ܢܘܝܬ ܟܕ ܩܠܝܪܘܣ ܟܡܢܘܠܐ، ܟܐܡܪ ܕܐܝܡܐ ܐܡ ܡܙܡܘܪ̈ܐ ܟܠܙܡ ܕܘ ܡܬܡܝܢܐ، ܐܡ ܡܙܡܘܪ̈ܐ ܕܘܝܕ، 150 ܡܙܡܘܪ̈ܐ. ܟܐܡܪ ܟܝܬܐ ܗܡ ܡܢܝܗܝ ܟܠ ܫܒܬܐ ܢܩܐ ܟܡܟܡܠܢܗ. ܟܝܬܐ ܟܠ ܡܢܝܗܝ ܐܡ 150 ܟܠ ܝܪܚܐ ܟܡܟܡܠܢܗ. ܟܝܬܐ ܡܢܝܗܝ ܒܠܟܐ ܒܫܢܬܐ ܢܩܐ ܩܘܪܢܗ. ܠܐ ܟܦܪܩ ܟܠ ܫܒܬܐ، ܟܠ ܝܪܚܐ ܐܘ ܟܠ ܫܢܬܐ، ܒܘ ܢܘܩܘܣܐ ܕܩܘܪܝܢܐ ܠܗ ܒܗܝܡܢܘܬܐ ܘܒܪܘܚܢܝܘܬܐ ܘܒܩܕܝܫܘܬܐ، حتى ܕܘܠܢ ܕܪܡܢܐ ܠܚܝܝܕܢ. ܐܡ ܡܠܢܝ ܕܟܬܢܐ ܡܦܝܡܕ ܕܕܘܝܕ ܕܚܛܝܘܐ ܬܐܝܒ ܘܪܘܚܐ ܩܕܝܫܐ ܡܫܓܠܐ ܒܦܝܡܐ، ܕܘܠܢ ܕܪܒܐ ܕܟܡܐ ܒܠܝ ܡܠܟܘܬܐ ܕܫܡܝܐ، ܗܢܝ ܟܠܗ ܟܠܗ ܕܪܡܢܐ ܝܢܐ. ܒܣ ܗܪܟܐ ܡܘ ܟܐܡܪ ܒܪ ܥܒܪܝܐ، ܐܘ ܐܢܣܢ ܕܘܐ ܟܣܘܠܐ، ܐܘ ܐܢܣܢ ܕܘܐ ܪܚܘܩܐ ܡ ܐܠܗܐ، ܐܘ ܐܢܣܢ ܕܐܝܡܐ ܕܐܡܪ ܠܝܬܠܝ ܙܒܢܐ، ܟܬܠܝ ܡܕܪܫܬܐ ܘܟܬܠܝ ܦܘܠܚܢܐ ܘܟܬܠܝ ܦܠܢ ܠܘ ܩܘܕܢܐ ܕܙܝܢܐ، ܟܕ غالبا ܢܩܬ ܒܘܬܪ ܟܝܒܝ ܬܘܡܢܐ ܡܕܘܣܬܢܐ، ܟܐܡܪ ܐܘ ܡܙܡܘܪܐ ܟܪܝܐ ܕܐܡ 150ܢܝ، ܐܝܢܐ ܟܠ ܝܘܡܐ ܢܩܬ ܟܡܨܠܝܢܐ، ܐܘ ܡܙܡܘܪܐ ܕܡܪܝܐ ܩܪܝܬܘܟ، ܝܥܢܝ ܡܪܝܐ ܩܪܝܬܘܟ، ܒܚܪܬܐ ܡܘ ܟܐܡܪ، ܫܒܚ ܠܡܪܝܐ ܟܠܟܘܢ ܥܡ̈ܐ، ܫܒܚܘܗܝ ܟܠܗܢ ܐܡܘ̈ܬܐ، ܡܛܠ ܕܥܫܢܬ ܥܠܝܗܝ ܛܝܒܘܬܐ ܫܪܝܪܐ ܕܡܪܝܐ ܠܥܠܡ ܒܪܟ ܡܪܝ. ܣܒܒ ܡܘ ܩܐ ܟܪܝܐ ܝܘ، ܟܐܡܪ ܟܦܘܝܐ ܕܫܒܬܐ ܠܐ ܩܘܪܢ ܗܢܐ، ܟܦܘܝܐ ܕܝܪܚܐ ܠܐ ܩܘܪܢ ܗܢܐ، ܟܦܘܝܐ ܕܫܢܬܐ ܠܐ ܩܘܪܢ ܗܢܐ. ܕܐܝܡܐ ܒحجة، ܟܬܠܢ ܫܘܓܠܬ، ܟܬܠܢ ܦܘܠܚܢܬ، ܟܬܠܢ ܡܕܪܫܬܐ، ܟܬܠܢ ܡܙܠܐ ܡܬܝܐ، ܟܬܠܢ غير ܫܘܓܠܢ̈ܐ، ܒܣ ܒܚܪܬܐ ܟܚܙܐ ܕܟܙܐ ܙܒܢܐ، ܠܐ ܟܒܝܢܐ ܐܘ ܙܒܢܐ ܕܟܠܙܡ ܕܒܝܢܐ ܠܗ ܠܐܠܗܐ، ܘܡ ܐܠܗܐ ܕܡܝܕܝܢܐ ܕܪܡܢܐ ܠܪܘܚܝܕܢ. ܐܘ ܟܬܒܐ ܩܕܝܫܐ ܝܐ ܡܗܝܡܢ̈ܐ، ܠܘ ܐܢܣܢ ܪܘܚܐ ܩܘܕܪ ܕܒܥܒܕܐ ܒܩܪܝܐ ܐܝܕܐ ܕܠܘܐ ܙܪܝܥܐ ܐܘ ܡܝܕܢܐ ܡܢ ܢܥܡܘܬܐ. ܐܘ ܐܢܣܢ ܩܕ ܒܪܒܘܬܐ ܟܛܠܒ ܐܝ ܡܢܗܪܢܘܬܐ ܕܐܠܗܐ، ܐܠܗܐ ܟܡܢܗܪ ܗܘܢܗ، ܒܣ ܟܕ ܕܘܪܫܐ، ܟܕ ܡܢܘܬܐ، ܗܝܕܝ ܗܝܕܝ، ܟܠܙܡ ܐܡܐ ܘܒܒܐ ܕܐܝܡܐ ܟܡܢܐ ܐܝ ܡܕܪܫܬܐ ܩܡܝܬܐ ܝܘ، ܐܡܐ ܘܒܒܐ ܐܡ ܡܠܦܢ̈ܐ ܩܡܝ̈ܐ ܝܢܐ ܕܐܢ ܢܥܝܡܬܐ. ܐܘ ܟܬܒܐ ܩܕܝܫܐ ܒܟܠ ܒܝܬܐ ܟܬܠܢ، ܒܠܫܢ̈ܐ ܡܫܚܠܦ̈ܐ ܣܬܢܐ، ܒܣ ܒܓܠܒܐ ܡܒܘܬܝܕܢ، ܒܓܠܒܐ ܡܒܘܬܝܕܢ، ܠܘ ܕܬܟܘ ܡܒܘܬܝܕܢ، ܠܘ ܫܘܦܪܝܐ ܐܘ ܟܬܒܐ ܩܕܝܫܐ، ܐܘ ܬܘܣ ܟܠܘ ܬܡ ܐܥܠܗ، ܠܘ ܗܘܟܐ ܟܠܙܡ ܕܘܝܢܐ. ܟܕ ܐܝ ܕܪܒܐ ܐܝ ܩܪܬܐ ܟܡܦܨܚܐ ܒܢܐ ܒܢ̈ܐ ܒܢܐ ܒܢܘܬܝܕܐ، ܟܡܘܟܠܠܗ، ܟܬܒܝ ܥܡ ܚܕܘܕܐ، ܟܡܦܨܚܝ ܥܡ ܚܕܘܕܐ، ܟܘܪܚܝ ܥܡ ܚܕܘܕܐ، ܟܢܦܩܝ ܥܡ ܚܕܘܕܐ، ܗܢܐ واجب ܝܘ ܘܠܝܬܐ ܝܘ ܕܝ ܩܪܬܐ ܝܘ، ܒܣ ܟܬܠܐ ܙܒܢܐ ܪܘܚܢܝܐ ܝܘ، ܕܨܠܘܬܐ ܣܬܐ ܥܡ ܚܕܘܕܐ. ܬܘ ܚܒܪܝ، ܬܘ ܚܒܪܬܝ، ܓܒܪܐ ܐܬܐ، ܕܡܝܢܐ ܒܫܡܐ ܒܥܡ ܚܕܘܕܐ. ܕܡܝܢܐ ܐܝ ܩܕܝܫܐ ܛܠܘ ܥܡ ܚܕܘܕܐ. ܕܡܝܢܐ ܐܝ ܐܒܘܢ ܒܫܡܝܐ ܥܡ ܚܕܘܕܐ. ܝܥܢܝ ܐܠܗܐ ܐܝܢܐ ܩܕ ܡܨܠܝܢܐ ܠܐ ܟܒܥܐ ܨܠܘܬܐ ܒفلسفة ܒܚܟܝܡܘܬܐ، ܚܒܪܐ ܕܐܠܗܐ ܒܘ ܟܬܒܐ ܩܕܝܫܐ، ܡܘܟܡ ܟܡ ܗܘܟܐ ܡܨܠܘ. ܐܒܘܢ ܒܫܡܝܐ ܢܬܩܕܫ، ܡܛܝܬܐ ܡܠܟܘܬܘܟ، ܠܐ ܟܒܥܐ ܡܚܘܝܢܐ ܕܟܬܢܐ ܝܠܝܦ̈ܐ ܕܟܬܢܐ ܚܟܝܡ̈ܐ. ܟܒܥܐ ܠܒܝܢܐ، ܟܒܥܐ ܚܒܪ̈ܐ ܦܫܝܛ̈ܐ، ܐܠܗܐ ܗܘ ܟܘܕܐ ܡܟܠܙܡ ܠܢ. ܘܟܬܒܐ ܩܕܝܫܐ ܟܕ ܡܠܝ ܟܠܙܡ ܕܗܘܐ ܠܗ ܕܘܪܐ ܒܐܝܩܪܬܐ. ܘܗܘܟܐ ܐܝܩܪܬܐ ܥܡ ܚܕ̈ܕܐ ܝܩܘܪܝܐ، ܬܪܘܐ ܒܫܒܬܐ ܢܩܐ، ܒܠܟܐ ܒܬܪ ܗܘܐ ܟܠ ܟܡܐ ܝܘܡ̈ܐ ܢܩܐ، ܒܠܟܐ ܒܘ ܝܪܚܐ ܟܒܢ ܒܥܒܕܢ ܢܩܐ، ܒܣ ܐܝܢܐ ܩܕ ܒܥܒܕܢ دايما ܟܙܝܐ ܕܘ ܡܝܕܢܐ. ܒܣ ܐܝܢܐ ܩܕ ܠܐ ܒܥܒܕܢܐ، دايما ܟܕ ܗܘܐ ܠܢ ܥܠܬܐ، حجة، ܟܕ ܠܝܬܠܢ وقت ܠܘ ܡܝܕܢܐ. ܘܡܕ ܒܕܐ ܠܢ، ܚܙܐ ܠܘܟ ܐܘ ܥܠܝܡܐ ܘܥܠܝܡܬܬ̈ܐ، ܐܘ ܬܠܝܬ ܬܠܝܬܬ̈ܐ، ܟܕ ܗܘܐ ܠܗ ܚܘܒܐ ܒܣܝܡܘܬܐ، ܢܩܬ ܗܢܐ ܟܡܕܡܝ ܪܘܚܝܐ ܒܩܝܠܝܬܐ. ܪܘܚܝܐ ܐܝܢܐ ܩܕ ܝܬܒܝ ܒܓܢܬܐ. ܐܝܢܐ ܩܕ ܡܗܠܩܝ ܟܩܪܢ ܟܬܒܐ ܩܕܝܫܐ ܡܘܟܐ، ܐܝܢܐ ܩܕ ܗܘܝܐ مناسبات، ܕܘ ܥܐܕܐ ܕܘ ܡܘܠܕܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܐܘ ܡܘܠܕܐ ܕܘ ܒܪܐ ܕܝ ܒܪܬܝܕܢ، ܘܒܝܢܐ ܠܗ ܒܩܕܡܝܬܐ ܟܬܒܐ ܩܕܝܫܐ ܕܬܠܝܐ، ܕܟܬܝܐ ܡܠܝܐ ܨܘܪܬܐ، ܡܪܚܡܝܢܐ ܟܬܒܐ ܩܕܝܫܐ ܒܚܝܬܐ، ܘܗܝܕܝ ܗܝܕܝ ܟܡܕܡܝ ܟܩܪܢ، ܟܚܙܬ ܐܘ ܒܪܐ ܒܪܬܝܕܝ ܕܘܢ ܩܪܝܐ ܕܘ ܟܬܒܐ ܩܕܝܫܐ، ܟܩܕܪܝ ܡܚܝܣܝ ܐܝܚܬܝܬܐ ܡܢܝܗ، ܘܦܘܕܐ ܡܢܝܗ، ܐܠܗܐ ܡܡܢ ܟܡܚܒܢ، ܐܠܗܐ ܡܡܢ ܟܡܦܨܚ. ܝܥܢܝ، ܐܝܢܐ ܩܐ ܐܚܢܢ ܕܡܝܢܐ ܫܟܠܝܐ، ܐܝܢܐ ܩܐ ܐܘ ܒܪܐ ܒܪܬܝܕܢ، ܡܚܒܪܐ ܕܐܠܗܐ ܕܕܥܝ ܐܘ ܕܪܒܐ ܕܐܠܗܐ، ܘܐܘ ܝܠܦܢܐ ܕܡܫܝܚܐ، بواسطة ܕܪܘܚܐ ܩܕܝܫܐ، ܒܣܡܢܐ ܠܝܬܐ. ܐܕܝܘܡ ܡܓܠܒܐ ܢܩܬ ܐܡܢ̈ܐ، ܐܡܬ̈ܐ ܒܒܢ̈ܐ، ܐܝܢܐ ܩܕ ܟܚܙܢ ܐܢܐ ܥܝܡܬ̈ܐ ܕܟܢܦܩܝ ܠܪܘܠ ܥܡ ܚܒܪ̈ܢܐ، ܥܡ ܚܘܪܝܬܐ، ܕܟܦܝܫܝ ܠܦܬܐ ܕܨܦܪܐ، ܢܩܬ ܒܫܬܝܐ، ܢܩܬ ܒܫܬܝܐ ܕܓܓܪܬ ܘܫܓܠܝܐ ܒܠܟܐ ܒܛܠܬܐ ܪܚܩܬܐ ܡܐܠܗܐ ܡܡܪܕܘܬܝܕܢ، ܝܡܐ ܒܒܐ ܟܘܢ ܐܝܕܝܗ ܥܠ ܠܒܝܗ. ܡܢ ܟܒܥ ܐܘ ܒܪܐ ܘܐܝ ܒܪܬܐ، ܝܥܢܝ دايما، okay، ܐܚܝ̈ܐ، ܐܘ ܦܨܝܚܘܬܐ ܕܐܚܝ̈ܐ، ܘܐܝ ܚܙܝܬܐ ܕܚܕ̈ܕܐ ܟܬܐ ܗܢܝ ܣܬܢܐ ܐܘܠܨܝܘܬܐ، ܗܢܝ ܣܬܢܐ واجب ܝܐ ܒܚܝ̈ܐ. ܒܣ ܡܩܐ ܒܣܝܡܐ ܝܐ ܣܬܢܐ ܥܡܝ ܐܝܩܪܬܐ، ܚܕ ܩܪܐ ܟܬܒܐ ܩܕܝܫܐ، ܢܩܬ ܪܘܚܐ ܣܬܐ ܐܘ ܒܪܢܫܐ ܒܩܝܠܝܬܝܕܗ، ܒܝܘܕܥܝܕܗ، ܡܩܡ ܕܕܡܟ، ܐܝܢܐ ܩܕ ܡܚܣ ܡܝܫܢܬܐ ܕܩܪܐ، ܕܡܚܣ ܒمسؤولية ܕܘ ܟܬܒܐ ܩܕܝܫܐ، ܒܣ ܐܕܝܘܡ ܡܟܕ ܚܒܪ̈ܢܐ، ܡܩܐ ܒܣܝܡܐ ܝܐ. ܒܫܪܐ ܡܩܐ ܟܡܦܨܚܢܐ، ܕܟܚܙܝܢܐ ܒܩܡܫܠܐ ܐܒܘܢܐ ܩܫܐ ܨܠܝܒܐ، ܐܠܗܐ ܒܝܠܗ ܚܝܠܐ ܘܚܘܠܡܢܐ، ܟܬܒܐ ܡܝܠܘܦܐ ܕܩܠܝܠܝ ܩܘܝܬܐ ܐܦܪܝܡܝܬܐ ܦܛܪܝܪܟܝܬܐ ܒܘ ܫܡ، ܕܡܫܬܐܣ ܗܘܐ ܠܗ ܟܢܘܫܝܐ ܕܝ ܨܠܘܬܐ. ܘܐܥܠܝܡܢ̈ܐ ܐܝܢܐ ܩܕ ܗܘܝܐ ܥܡ ܚܦܠܝ ܓܠܘܬܐ ܘܩܪܒܐ ܕܣܘܪܝܐ، ܐܙܢܝܐ ܓܠܒܐ ܡܢܝܗ ܠܘܪܝܦܝ ܠܒܪܝܬܐ ܟܠܢ ܒܪܒܙܝ، ܒܣ ܓܠܒܐ ܒܫܪܐ ܦܨܚܝܐ ܝܢܐ، ܡܥܠܝܡ̈ܐ ܥܠܝܡ̈ܬܝܕܢ ܕܟܬܢܐ ܒܘ ܣܘܝܕ، ܕܟܬܢܐ ܕܝܠܢܐܝܬ ܒܣܪܬܠܝܐ ܒܡܪܝ ܝܥܩܘܒ، ܟܬܐ ܟܢܘܫܝܐ ܕܝ ܨܠܘܬܐ. ܐܝ ܥܠܝܡܘܬܝܕܢ ܕܝܘܬܒܘܪܝ ܟܡܬܝܩܢܐ ܒܝܬܐ ܕܡܪܝ ܓܒܪܝܐܝܠ ܟܬܐ ܟܢܘܫܝܐ ܕܝ ܨܠܘܬܐ، ܒܫܪܐ ܡܝܢܐ ܩܕ ܒܕܐ ܠܢ ܒܬ ܬܘܪܓܡܢܝܐ ܐܪܘܚܢܝܐ، ܟܠܗ ܐܬ ܬܘܪܓܡܐ ܟܡܝܕܢܐ ܟܡܚܬܢܐ ܒܦܬܘܬܬܐ ܕܝ ܥܠܝܡܘܬܬܐ، ܘܟܫܡܥܝ ܘܟܡܦܨܚܝ ܘܓܠܒܐ ܡܥܠܝܡܬܐ ܣܬܢܐ ܟܬܒܝ ܠܝ ܣܝܢܐ ܟܒܥܝܢܐ ܦܠܢ ܬܘܪܓܡܐ ܘܦܠܢ ܬܘܪܓܡܐ. ܝܥܢܝ ܡܠܐ ܒܟܠܗ، ܐܠܗܐ ܡܒܪܟ ܒܚܝܬܟܘ، ܗܘܟܐ ܕܟܘܝܬܘ ܣܒܒ ܠܦܪܣܐ ܕܝ ܡܠܬܐ ܕܐܠܗܐ، ܘܡܠܐ ܒܟܠܗ ܬܘܕܝ ܠܥܠܝܡܘܬܝܕܢ ܟܠܗ ܕܝ ܡܪܥܝܬܐ ܕܐܠܡܢܝܐ. ܘܠܐ ܡܪܥܝܬܐ ܕܘܪܝܦܝ ܐܝ ܡܨܥܝܬܐ ܘܥܠܝܡܘܬܐ ܕܒܪܝܬܐ ܟܠܗ، ܕܟܬܝܐ ܥܠܝܡܘܬܐ ܟܫܝܪܬܐ، ܕܟܢܛܪܢܐ ܒܫܪܐ ܒܚܘܒܐ، دايما ܐܝ ܡܠܬܐ ܕܐܠܗܐ ܕܘܝܐ ܥܠ ܦܝܡܝܢܐ، ܕܘܝܐ ܥܠ ܠܫܢܝܢܐ. ܘܡܪܟܣ ܟܒܥܢܐ ܒܫܪܐ ܕܒܝܢܐ ܬܘܕܝܬܐ ܕܝ ܥܠܝܡܘܬܐ ܣܘܪܝܝܬܐ ܟܡܬܝܩܢܐ ܐܝܕܐ ܦܘܕܢܐ ܫܦܩܢܐ ܒܝܘܡܬܢܝ ܟܚܙܝܢܐ ܒܡܝܕܝܐ ܕܡܠܬܡܟܘ ܒܐܦ ܐܘ ܒܐܝܣܝܡܬܐ ܪܘܚܢܝܬܐ ܘܫܚܝܡܐ، ܟܬܒܐ ܩܕܝܫܐ، ܝܥܢܝ ܕܘܝܐ ܒܘ ܬܠܦܘܢܝܕܢ ܕܩܕܪܝܢܐ ܡܨܠܝܢܐ، ܕܡܫܒܚܝܢܐ ܠܐܠܗܐ ܒܕܪܒܢܐ ܡܫܚܠܦܐ، ܘܕܡܬܚܘ ܣܬܢܐ ܦܬܘܬܐ ܒܘ يوتيوب، حتى ܐܘ ܚܕ ܕܒܥ ܟܪܘܙܘܬܐ، ܡܠܬܐ ܕܐܠܗܐ، ܒܘ ܥܪܒܝܐ، ܒܘ ܣܘܪܝܝܐ، ܒܡܢ ܠܫܢܐ ܚܕ ܩܕ ܡܫܒܚ ܐܠܗܐ ܠܝܬܐ ܦܪܫܢܐ ܒܘ ܡܝܕܢܐ، ܓܠܒܐ ܓܠܒܐ ܦܨܚܝܐ ܝܢܐ ܒܫܪܐ ܡܢ ܕܫܡܥ، ܡܟܠ ܝܢܐ ܐܥܝܬܢܝܐ ܦܨܚܝܐ ܝܢܐ ܒܘ ܡܝܕܐ ܕܟܣܝܡܝܬܘ ܡܕܘܡܐ، ܘܗܘܟܐ ܟܕܘܝܬܘ ܡܬܠܐ ܠܥܠܝܡܘܬܐ، حتى ܕܠܐ ܟܣܝܡܐ، ܙܬܪ ܕܣܝܡܝ ܐܘ ܡܝܕܢܐ. دايما ܟܡܢܐ ܐܝ ܥܠܝܡܘܬܐ ܒܕܟܘܬܐ ܕܟܘܬܐ ܗܘܢ ܡܬܠܐ حتى ܠܐܚܢܢ ܠܩܠܝܪܘܣ. ܗܘܝܬܘ ܡܬܠܐ، ܝܥܢܝ ܐܘ ܦܘܠܚܢܐ ܕܟܣܝܡܝܬܘ، ܡܢܝܢܐ ܟܡܛܠܒ ܒܘ ܡܝܕܢܐ. ܒܣ ܬܘܕܝ، ܘܡܠܐ ܒܟܠܗ، ܒܨܠܘܬܐ ܕܝܠܕܬܐ ܠܐ ܡܪܝܡ ܘܕܐ ܩܕܝܫܐ، ܐܠܗܐ ܡܒܪܟ ܒܚܝܬܟܘ، ܐܠܗܐ ܡܘܝܕ ܒܐܝܕܬܝܟܘ، ܙܬܪ ܙܬܪ ܕܩܕܪܝܬܘ ܒܩܕܡܝܬܘ ܦܝܪܐ ܪܘܚܢܝܐ ܘܒܣܝܡܐ ܠܥܠܝܡ̈ܐ ܘܥܠܝܡ̈ܬܝܕܢ ܒܒܪܝܬܐ ܟܠܗ. ܐܝܩܪ̈ܐ ܕܘܟܬܐ ܘܩܕܝܫܐ ܝܐ ܡܗܝܡܢ̈ܐ، ܟܕܡܠܢ ܐܝܩܪܬܐ ܩܢܘܡܐ ܚܒܪ̈ܢܐ، ܐܝܢܐ ܩܐ ܚܒܪ̈ܢܢܝ ܕܠܝܬ ܡܝܐ ܡܚܕܕܐ، ܐܝܐ ܡܘ ܒܒܐ ܕܘܕܝ ܟܠܢ ܒܦܠܢ ܕܘܟܬܐ، ܟܠܢ ܩܪܢ ܟܬܒܐ ܩܕܝܫܐ. ܟܠܢ ܒܥܕܬܐ ܕܝܠܕܬܐ ܐܠܗܐ، ܕܡܪܝ ܐܦܪܝܡ، ܕܡܪܝ ܝܥܩܘܒ، ܕܡܪܝ ܐܝܣܚܩ، ܕܡܪܝ ܦܝܠܘܟܣܝܢܘܣ، ܒܥܕܬܐ ܐܒܗܬܐ ܐܝܟܐ ܝܘܐ ܒܪܐ ܒܪܬܝܕܢ، ܟܠܢ ܒܥܕܬܐ ܡܟܣܝܡܝ، ܬܘܪܓܡܐ، ܫܗܪܐ ܪܘܚܢܝܐ، ܟܬܒܐ ܩܕܝܫܐ، ܟܠܢ ܩܪܢ ܟܬܒܐ ܩܕܝܫܐ ܟܫܘܪܚܝ ܠܗ ܡܚܕܕܐ. ܡܩܐ ܐܝܐ ܡܘ ܒܒܢܐ ܓܘ ܡܦܨܚܝ، ܘغير ܡܘܚܣܢ ܥܠܝܡ̈ܢܐ ܟܕܘܢ حتى سبب ܠܐܝܐ ܡܘ ܒܒܐ ܣܬܢܐ ܕܢܘܗܪܝ، ܕܡܝܕܝ ܡܢܗܪܢܘܬܐ ܡܘ ܟܬܒܐ ܩܕܝܫܐ. ܡܘܚܐ ܝܐ ܡܗܝܡܢ̈ܐ ܗܕܝ ܗܕܝ ܚܟܒܕܐ ܒܘ ܟܬܒܐ ܩܕܝܫܐ، ܟܕܝܢܐ ܩܕ ܟܘܕܝܢܐ ܒܨܠܘܬܐ ܗܕܝ ܗܕܝ ܒܘܬ ܟܙܝܕܐ، ܘܨܘܡܐ ܗܕܝ ܗܕܝ ܒܘܬ ܟܙܝܕ، ܘܟܬܒܐ ܩܕܝܫܐ ܟܠܙܡ ܕܡܛܝܢܐ ܠܕܪܓܐ ܟܠ ܝܘܡܐ. ܟܕܝ ܕܪܒܐ ܟܕܘܡܟܢܐ ܟܠ ܝܘܡܐ، ܟܕܝ ܕܪܒܐ ܟܘܚܢܐ ܟܠ ܝܘܡܐ، ܟܕܝ ܕܪܒܐ ܟܙܝܢܐ ܠܦܘܠܚܢܐ ܟܠ ܝܘܡܐ، ܟܕܝ ܕܪܒܐ ܟܙܝܢܐ ܠܡܕܪܫܬܐ ܟܠ ܝܘܡܐ، ܟܠܙܡ ܐܘ ܟܬܒܐ ܩܕܝܫܐ ܣܬܢܐ ܕܘܐ ܠܗ ܕܘܪܐ، ܕܘܐ ܠܗ rôle ܟܠ ܝܘܡܐ ܒܚܝܝܕܝ. ܓܠܒܐ ܓܠܒܐ ܐܘܠܨܝܐ ܝܐ ܐܘ ܡܝܕܢܐ. ܒܣ ܟܕܡܪܠܝ، ܠܐ ܩܪܝܢܐ ܐܘ ܟܬܒܐ ܩܕܝܫܐ ܕܡܓܕܠܝܢܐ. ܠܐ، ܕܘܝܢܐ ܡܚܝܣܐ، ܒܘ ܣܒܝܬ ܟܬܘ ܥܠܝܡܐ ܡܕܝܕܢ ܐܕܐ ܗܘܝ ܕܝܪܝܐ، ܕܝܪܝܐ ܫܪܒܠ، ܐܠܗܐ موفق ܠܗ، ܟܬܘܒܐ ܠܗ ܟܬܒܐ مقابل ܕܐܢܝ ܕܟܡܚܪܒܝ ܥܕܬܝܕܢ، ܥܠܝܡܝܕܢ، ܘܟܬܒܐ ܩܕܝܫܝܕܢ، ܘܨܠܘܬܐ ܘܨܘܡܝܕܢ. ܝܥܢܝ دائما ܟܠܙܡ ܕܡܕܦܥܝܢܐ ܒܘ ܡܝܕܢܐ، ܒܣ ܠܐ دائما ܕܡܚܪܒܝܢܐ. لأن ܟܬܒܐ ܩܕܝܫܐ ܟܡܘܠܦܠܢ ܚܘܒܐ ܕܪܘܚܡܝܢܐ ܚܕܕܐ ܣܬܢܐ، ܐܚܢܢ ܡܕܘܡܝܢܐ ܒܘ ܕܪܒܝܕܢ. ܐܚܢܢ ܩܪܝܢܐ، ܡܘܠܦܝܢܐ ܘܝܘܠܦܝܢܐ، ܗܘܝܢܐ ܥܡ ܐܠܗܐ، ܘܡܨܠܝܢܐ ܠܐܢܝ ܕܟܬܢܐ ܪܚܘܩܐ ܡܢ ܐܠܗܐ، ܐܘ ܕܟܒܥܝ ܡܚܪܒܝܠܢ، ܐܚܢܢ ܠܐ ܟܢܐ ܡܚܪܒܢ̈ܐ. لأن ܡܫܝܚܐ ܠܐ ܟܡܘܠܦܠܢ غير ܡܝ ܚܘܒܐ ܘܡܘ ܫܝܢܐ ܘܫܠܡܐ. ܘܚܒܪܐ ܕܐܠܗܐ دائما ܟܠܙܡ ܕܘܐ ܒܚܝܝܕܢ. ܒܦܝܡܝܢܐ، ܟܠܢܐ ܟܡܩܨܝܢܐ ܒܘ ܡܝܕܢܐ، ܒܣ ܗܢܘ ܕܟܡܛܠܒ ܡܢܝܢܐ. ܘܟܕܡܩܡ ܟܡܐ ܝܘܡܐ، ܡܚܟܠܝ ܒܠܚܘܕ ܬܫܥܝܬܐ ܕܡܪܝ ܝܘܚܢܢ، ܡܪܐ ܕܘ ܡܓܠܝܢ ܕܘ ܕܗܒܐ، ܚܙܘ ܡܠܟܐ ܘܐܘ ܒܒܐ، ܟܝܒܐ ܕܒܝܘܐ ܠܗ ܕܘܫܢ̈ܐ ܪܒܐ، ܒܣ ܐܘ ܒܒܐ ܪܡܢ ܛܠܒ ܠܗ ܟܬܒܐ ܩܕܝܫܐ ܘܡܠܒܫ ܠܗ ܒܘ ܕܗܒܐ. ܟܠܙܡ ܐܚܢܢ ܘܟܬܒܐ ܩܕܝܫܐ دائما ܗܘܢ ܥܡܝܢܐ. ܟܬܘܢܐ ܩܕ ܟܬܒܐ ܩܕܝܫܐ ܢܥܝܡܐ، ܟܬܘܢܐ ܩܕ ܒܘ ܗܢܕܝ، ܒܘ موبايل. ܟܝܬܘ ܕܪܒܢܐ ܓܠܒܐ ܟܝ ܒܘ ܟܬܒܐ ܩܕܝܫܐ ܕܘܐ ܥܡܝܢܐ ܘܕܥܝܫܝܢܐ ܥܡܗ. ܐܗܐ ܟܬܒܐ ܟܠܗ ܝܐ ܡܗܝܡܢ̈ܐ ܐܘܠܨܝܐ ܡܗܝܡܢܐ، ܐܠܐ ܠܐ ܟܠܗ ܟܝ ܒܢ ܝܘܬܪܢܐ. ܟܕܡܪܠܢ ܟܬܘ ܟܬܒܐ ܟܡܚܣܪܝܠܢ ܘܟܡܪܚܩܝܠܢ ܡܢ ܐܠܗܐ. ܘدائما ܗܘܝܢܐ سبب ܕܩܪܝܐ ܕܘ ܟܬܒܐ ܩܕܝܫܐ، ܕܐܢܐ ܐܒܗܬܝܕܢ ܩܕܝܫ̈ܐ، ܕܒܫܪܪܐ، ܝܥܢܝ، ܐܘ ܐܓܘܢܐ، ܐܘ ܦܘܠܚܢܐ، ܐܘ ܫܗܪܐ، ܐܝ ܝܪܬܘܬܐ ܪܒܬܐ ܕܛܪܐ ܠܢ، ܠܝܒܢ أبدا أبدا ܡܚܟܝܢܐ ܠܗ. ܗܪ ܟܘܚܐ ܟܬܘܠܝ ܟܡܐ ܩܕܝܫܐ ܡܪܝ ܐܦܪܝܡ، ولو ܟܬܒܐ ܒܝܕܘܬܝܢܐ، ܒܘ ܣܒܝܬ ܡܠܦܢܐ ܐܣܥܕ ܚܬܡ ܠܗ ܘܡܬܪܓܡ ܠܗ ܠܫܢܐ ܥܪܒܝܐ ܘܣܘܝܕܝܐ ܣܬܢܐ، ܘܦܘܫܩܐ ܕܡܪܝ ܐܦܪܝܡ ܥܠ ܐܘ ܣܦܪܐ ܕܒܪܝܬܐ ܘܐܫܡܐ ܡܘ ܡܦܩܢܐ ܣܬܢܐ، ܡܪܝ ܐܦܪܝܡ ܡܬܪܓܡ ܠܗ، ܣܡܘ ܠܗ ܦܘܫܩܐ ܠܟܬܒܐ ܩܕܝܫܐ ܟܠܗ، ܐܝ ܥܬܝܩܬܐ ܟܠܗ، ܐܝ ܚܕܬܐ ܟܠܗ، ܥܡ ܚܒܠ ܓܠܒܐ ܓܠܒܐ ܡܟܬܒܢܝ، ܓܠܒܐ ܓܠܒܐ ܡܣܝܘܢܝ، ܡܡܝܡܪܢܝ، ܡܡܕܪܫܢܝ، ܐܗܐ ܣܝܦܐ ܘܐܗܐ ܩܪܒܐ ܘܐܝ ܩܫܝܘܬܐ ܕܘ ܙܒܢܐ ܡܕܝܥܝ ܠܗ. ܥܡ ܚܒܠ ܠܦܝܫܝ ܒܝܕܘܬܝܢܐ. ܟܬܠܢ ܡܪܝ ܝܥܩܘܒ ܕܣܪܘܓ، ܓܠܒܐ ܓܠܒܐ ܡܟܬܒܝܕܐ ܘܕܡܪܝ ܐܦܪܝܡ ܒܝܕܝܢܢܐ ܗܠ ܐܕܐ، ولو ܐܘ ܦܘܫܩܬܐ ܠܦܝܫ، ܒܣ ܥܠ ܟܠ ܡܝܕܐ ܟܬܐ ܡܕܪܫܐ، ܥܠ ܟܠ ܡܝܕܐ ܟܬܐ ܡܝܡܪܐ. ܡܡܝܡܪܬܐ ܟܝܒܢ ܕܡܝܕܝܢܐ ܦܘܫܩܐ ܓܠܒܐ. حتى ܐܢܐ ܐܓܪ̈ܘܬܐ ܘܐܗܐ ܬܚܘܝܬܐ ܕܩܕܝܫܐ ܡܪܝ ܣܒܪܝܘܣ ܘܡܪܝ ܦܝܠܘܟܣܝܢܘܣ ܕܡܒܘܚ، ܕܩܪܝܢܐ ܟܬܒ̈ܬܐ ܟܠܗ ܦܘܫܩܢܐ، ܟܠܗ ܫܪܚܬܢܐ ܥܠ ܐܘ ܟܬܒܐ ܩܕܝܫܐ. ܡܘܚܐ ܡܪܝ ܝܥܩܘܒ ܕܣܪܘܓ ܥܡ ܡܪܝ ܐܦܪܝܡ، ܡܪܝ ܝܘܚܢܢ ܒܪ ܐܦܬܘܢܝܐ، ܕܟܬܠܗ ܣܦܪܐ ܕܫܝܪܐ ܫܝܪܝܢ، ܕܫܠܝܡܘܢ ܐܘ ܚܟܝܡܐ ܘܐܘ ܒܪܐ ܕܕܘܝܕ، ܡܪܘܬܐ ܐܘ ܡܦܪܝܘܢܐ ܬܓܪܝܬ، ܗܘ ܕܡܥܒܪ ܘܐ ܠܗ ܨܘܡܐ ܕܢܝܢܘܐ ܠܥܕܬܐ ܣܘܪܝܝܬܐ، ܫܪܚ ܘܐ ܠܗ ܐܗܐ ܡܓܠܝܘܢܐ ܟܠܗ، ܝܥܩܘܒ ܕܪܗܝ، ܟܬܠܢ ܗܠ ܐܕܐ ܡܢܘ̈ܬܐ، ܦܠܩܐ ܦܠܩܐ ܕܘ ܦܘܫܩܐ ܕܘ ܟܬܒܐ ܩܕܝܫܐ، ܐܝܘܢܝܣ ܕܕܪܐ، ܡܩܡ ܟܡܐ ܝܘܡܐ ܕܡܕܟܪ ܘܐ ܠܢ ܒܘ ܦܘܫܩܐ ܕܘ ܩܘܪܒܐ، ܟܬܠܗ ܦܘܫܩܐ ܕܘ ܟܬܒܐ ܩܕܝܫܐ. ܡܘܫܐ ܒܪ ܟܝܦܐ، ܒܘ ܕܪܐ ܕܥܣܪܐ 903 ܕܝܬܝܩܐ ܥܬܝܩܬܐ ܘܚܕܬܐ، ܫܪܚܝ ܠܗ ܟܠܗ. ܘܓܠܒܐ ܡܢܝܗܝ ܗܠ ܐܕܐ، ܥܡ ܚܒܠ ܗܫܐ ܡܕܐ ܡܛܟܣܐ ܠܐ ܟܬܝܒܝ، ܒܣ ܒܘ ܚܝܠܐ ܕܐܠܗܐ ܓܡ ܟܬܒܝ ܗܢܝ ܣܬܐ ܟܠܗ، ܘܟܬܠܢ ܣܬܢ ܒܫܪܐ ܬܪܓܡܐ ܡܢ ܕܝܕܐ ܥܠ ܟܬܒܐ ܩܕܝܫܐ، ܬܘܕܝ ܠܡܪܝܐ ܕܟܬܢܐ ܟܬܝܒܐ، ܕܟܬܢܐ ܦܪܝܣܐ، ܝܥܢܝ ܡܘܫܐ ܒܪ ܟܐܦܐ ܣܬܐ ܡܘ ܓܒܢܐ ܗܘܠܐ ܠܢ ܥܬܝܪܘܬܐ ܓܠܒܐ ܪܒܬܐ. ܒܪ ܨܠܝܒܝ، ܬܘܕܝ ܠܡܪܝܐ ܕܟܬܠܢ ܐܘܐ ܟܬܒܐ ܕܘ ܒܪ ܨܠܝܒܝ، ܕܝ ܥܬܝܩܬܐ ܟܠܗ، ܘܕܝ ܚܕܬܐ ܟܠܗ، ܘܕܝ ܓܠܝܘܢܐ ܟܠܗ، ܘܕܐ ܡܙܡܘܪ̈ܐ ܟܠܗ، ܘܟܬܒܐ ܩܕܝܫܐ، ܚܕ ܟܬܝܐ ܟܬܠܢ ܝܐ ܡܘ ܒܪ ܨܠܝܒܝ، ܕܥܘܕܐ ܒܫܪܐ ܚܬܐ ܦܨܝܚܝܐ ܝܢܐ، ܕܝܬܝܩܝ ܚܕܬܐ ܥܡ ܐܘ ܦܪܟܣܝܣ، ܥܡ ܐܢܐ ܐܓܪ̈ܬܐ، ܕܚܬܝܡܝ ܒܛܒܥܐ ܓܠܒܐ ܓܠܒܐ ܢܕܝܦܐ ܘܓܠܒܐ ܫܦܝܪܐ. ܒܪ ܥܒܪܝܐ ܕܟܬܠܗ ܐܘ ܟܬܒܐ ܕܦܘܫܩ ܩܐ ܕܝ ܕܝܬܝܩܝ ܥܬܝܩܬܐ ܚܕܬܐ ܟܠܗ ܐܘܨܪ ܪ̈ܙܐ، ܘܕܘܝܕ ܨܠܚܝܐ ܕܫܪܚܠܗ ܒܟܬܒܐ ܓܠܒܐ ܚܠܝܡܐ ܐ ܡܙܡܘܪ̈ܐ ܕܕܘܝܕ. ܝܥܢܝ ܓܠܒܐ ܒܫܪܐ ܦܨܝܚܝܐ ܝܢܐ، ܝܥܢܝ ܗܠ ܠܥܕܐ ܣܬܐ ولو ܓܠܒܐ ܐܫܡܐ، ܡܘ ܓܠܒܐ ܕܟܬܘܐ ܡܢ ܡܩܡ، ܕܟܬܠܢ ܐ ܟܬܒܢ̈ܝ ܒܝܢ ܐܝܕܬܝܢܐ، ܦܨܝܚܝܐ ܝܢܐ ܕܩܘܕܪܝܢܐ ܕܚܙܝܢܐ ܐܘܪܢܝܐ ܕܝ ܥܕܬܐ ܕܝܕܢ، ܕܝ ܣܘܪܝܝܘܬܐ ܕܝܕܢ، ܕܝ ܐܪܬܘܕܘܟܣܝܘܬܐ ܕܝܕܢ، ܕܐܢܐ ܐܒܗ̈ܬܐ ܕܝܕܢ، ܡܐ ܟܡܝ ܥܠ ܟܬܒܐ ܩܕܝܫܐ. ܟܡ ܝܩܪܝܢܐ ܟܠܗ ܐ ܥܡ̈ܐ، ܐ ܥܕܬܘ̈ܬܐ، ܒܣ دائما ܫܬܝܢܐ ܐ ܡܝܐ ܡܝ ܥܕܬܐ ܕܝܕܢ، ܘܐܟܠܝܢܐ ܐܘ ܠܚܡܐ ܡܝ ܥܕܬܐ ܡܢ ܐܒܗ̈ܬܐ ܕܝܕܢ، ܝܥܢܝ ܗܘܟܐ ܟܕܘܐ ܝܠܦܢܐ ܡܣܘܝܐ ܘܬܪܝܨܐ ܒܘ ܕܪܒܐ ܕܐ ܫܠܝܚ̈ܐ ܘܕܐܢܐ ܐܒܗ̈ܬܐ ܩܕܝܫ̈ܐ. ܐܢܐ ܐܒܗ̈ܬܐ ܕܝܕܢ ܣܘܪ̈ܝܝܐ ܣܬܢܐ ܓܠܒܐ ܦܨܝܚܝܐ ܝܢܐ، ܝܥܢܝ ܕܘ ܟܬܒܐ ܩܕܝܫܐ، ܠܐ ܒܣ ܠܘ ܠܫܢܐ ܕܝܕܢ ܣܘܪܝܝܐ، ܛܒܥܝ ܐܘ ܠܫܢܐ ܣܘܪܝܝܐ ܘܥܠܡܐ ܟܠܗ ܝܐ، ܐܘ ܠܫܢܐ ܕܡܫܝܚܐ، ܕܝܠܕܐ ܕܐܠܗܐ، ܕܐ ܬܠܡܝ̈ܕܐ ܩܕܝܫ̈ܐ ܝܐ، ܟܬܠܢ ܓܠܒܐ ܫܘܒܗܪܐ ܒܘ ܠܫܢܢܐ. ܒܣ ܥܠ ܕܥܒܝܪܝ ܥܡ̈ܐ ܐܚܪ̈ܢܐ ܠܝ ܥܕܬܐ ܣܘܪܝܝܬܐ ܒܠܫܢܐ ܡܫܚܠܦܐ، ܐܢܐ ܐܒܗ̈ܬܐ ܕܝܕܢ ܓܒܝܪܝ ܕܡܬܪܓܡܝ ܟܬܒܐ ܩܕܝܫܐ ܠܘ ܥܪܒܝܐ، ܕܡܬܪܓܡܝ ܟܬܒܐ ܩܕܝܫܐ ܠܘ ܠܫܢܐ ܐܪܡܢܝܐ، ܐܢܐ ܐܒܗ̈ܬܐ ܕܝܕܢ. ܘܡܬܪܓܡܝ ܟܬܒܐ ܩܕܝܫܐ ܠܘ ܦܘܪܣܝܐ. ܘܡܬܪܓܡܝ ܐܘ ܟܬܒܐ ܩܕܝܫܐ ܠܘ ܠܥܙܐ ܕܟܪܠܐ، ܠܡܠܝܠܡ ܘܗܢܕܘܝܐ. ܘحتى ܣܬܢܐ ܒܙܐ ܒܢܝ̈ ܚܪܝܐ ܠܘ ܠܫܢܐ ܣܘܪܝܝܐ ܛܘܪܝܐ، ܠܐܢܐ ܒܢܝ̈ ܛܘܪ ܥܒܕܝܢ ܕܠܐ ܟܝܕܥܝ ܟܬܒܢܝܐ ܐܘ ܠܫܢ̈ܐ ܐܚܪ̈ܢܐ. ܝܥܢܝ ܚܙܘ ܗܬܐ ܣܬܢܐ ܒܫܪܐ ܥܬܝܪܘܬܐ ܝܐ ܠܘ ܥܡܐ ܕܝܕܢ ܘܠܝ ܡܪܕܘܬܐ ܠܐܢܐ ܐܒܗ̈ܬܐ ܕܝܕܢ، ܕܐܢܐ ܐܒܗ̈ܬܐ ܕܝܕܢ ܗܘܢ ܣܒܒ ܕܝ ܡܦܩܬܐ ܦܫܝܛܬܐ ܐܘ ܫܒܥܝܢܝܬܐ ܕܡܛܝܐ ܒܠܫܢܐ ܡܫܚܠܦܐ ܡܦܝܡܐ ܕܐܢܐ ܐܒܗ̈ܬܐ ܕܝܕܢ. ܬܘܕܝ ܠܐܢܐ ܐܒܗ̈ܬܐ ܕܝܕܢ ܡܠܒܝ ܟܠܗ. ܘܟܬܠܢ ܢܫܐ ܕܡܫܝܠ ܐ ܣܪܝܛܐ، ܐ manuscript ܟܝܬܘ ܥܠ ܟܬܒܐ ܩܕܝܫܐ ܥܬܝܩܐ، ܐܝܟܐ ܟܝܒܢ ܚܙܝܢܐ manuscript ܟܬܢܐ ܓܠܒܐ ܓܠܒܐ ܥܬܝܩܐ ܥܠ ܟܬܒܐ ܩܕܝܫܐ. ܡܠܬܡܠܝ ܗܪܟܐ، ܐܘܢܓܠܝܘܢ ܣܝܢܝܐ، ܐܘ copy، ܐܝ ܢܘܣܚܐ ܣܝܢܝܬܐ، ܒܒܝܬ ܥܬܝܩܘܬܐ ܕܠܢܕܢ. ܒܠܢܕܢ ܫܢܬܐ ܕ411، ܘܡܓܠܝܘܢܢܐ ܗܘܟܐ ܥܬܝܩܐ ܝܐ، ܡܝ ܫܢܬܐ ܕ411 ܒܠܢܕܢ ܝܐ. British Library، ܝܥܢܝ ܒܝܬ ܗܪܟܐ ܒܪܝܛܢܝܐ. ܟܝܬܘ ܟܬܒܐ ܐܚܪܢܐ ܩܕܝܫܐ ܒܒܪܝܛܢܝܐ، 450، ܚܕ 411، ܚܕ 450. ܒܘ ܘܬܝܟܢ، 454. ܝܥܢܝ ܘܥܬܝܩܐ ܕܟܝܬܘ ܒܣܗܕܘܬܐ ܡܢ 411، 450، 454، ܘܐܘܢܓܠܝܘܢ ܛܒܝܒܐ ܕܪܒܘܠܐ ܕܟܝܒܗ ܝܘܩܢ̈ܐ، صور ܓܠܒܐ ܓܠܒܐ ܫܦܝܪ̈ܐ، ܢܩܕ ܒܘ Facebook ܡܣܬܥܡܠܝܢܐ ܠܗ ܘܗܪܟܐ ܬܡܐ ܒܦܠܘܪܢܣ، ܘܐܘܢܓܠܝܘܢ ܕܪܒܘܠܐ ܡܝ ܫܢܬܐ ܕ586. ܡܪܝ ܪܒܘܠܐ ܕܪܗܝ، ܟܬܝܘ ܟܬܘܒܐ ܕܝ ܙܡܪܬܬܐ ܕܟܡܢܢܐ ܒܨܠܘܬܐ ܒܝܘܡܬܢܝ ܡܢܝ ܕܟܘܬ ܥܫܝܢܐ ܥܠ ܡܪܝܡ ܝܠܕܐ ܕܐܠܗܐ. ܟܬܘܐ ܗܘ ܣܬܐ ܚܕ ܡܢ ܐܒܗ̈ܬܐ ܕܝ ܣܘܢܗܕܘܣ ܛܝܒܠܝܬܐ ܕܬܠܬ، ܗܘܝܐ ܗܘܐ ܒܐܦܣܘܣ، ܒܫܢܬܐ ܕ431. ܟܬܠܢ ܡܓܠܝܘܢ ܒܡܝܠܢ، ܒܐܝܛܠܝܐ، 1016. ܘܒܝ ܦܛܪܝܪܟܘܬܐ ܕܝܕܢ ܕܘܫܡ، ܟܬܠܢ ܡܓܠܝܘܢ ܣܬܢܐ ܡܝ ܫܢܬܐ ܕ2000. ܡܝ ܦܪܝܣ، ܟܝܬܘ ܡܝ 720، ܝܥܢܝ ܚܙܘ ܗܪܟܐ، ܝܥܢܝ ܐ ܟܬܒ̈ܐ ܩܕܝܫ̈ܐ ܕܝܕܢ ܕܝܕܢ، ܗܡ ܒܠܢܕܢ، ܗܡ ܦܪܝܣ، ܗܡ ܒܦܠܘܪܢܣ، ܗܡ ܒܡܝܠܢ، ܗܡ ܒܘ ܘܬܝܟܢ، ܘܒܕܘܟܬܐ ܡܫܚܠܦܐ ܝܢܐ، ܘܗܡ ܣܬܢܐ ܒܝ ܦܛܪܝܪܟܘܬܐ ܕܝܕܢ، ܓܠܒܐ ܦܨܝܚܝܐ ܝܢܐ ܒܫܪܐ ܐܝܟܐ ܕܟܬܢܐ حتى ܣܢ ܢܘܟܪ̈ܝܐ، ܓܠܒܐ ܟܘܢܐ ܡܪܐ. ܢܩܕ ܟܡܢܐ ܟܘܢܐ ܬܘܕܝ ܠܡܪܝܐ، ܟܬܢܐ ܒܐܝܕܝܗ ܚܕ ܒܪܝܛܢܝܐ، ܚܕ ܟܡܒܪܝܕܓ، ܚܕ ܐܘܟܣܦܘܪܕ، ܚܕ ܒܐܡܪܝܟܐ ܒܕܘܟܬܐ ܡܫܚܠܦܬܐ، ܘܦܪܝܣ ܘܒܠܘܒܢ، ܘحتى ܗܪܟܐ ܒܐܠܡܢܝܐ ܕܟܝܬܘ ܒܒܪܠܝܢ ܓܠܒܐ، ܒܠܝܦܨܝܓ ܟܝܬܘ ܓܠܒܐ، ܒܨܘܒܐ ܬܡܐ، ܒܘ ܡܟܬܒ ܙܒܢܐ ܕܟܬܘܐ ܠܗ ܕܘܪܐ ܗܢܝ، ܓܠܒܐ ܦܨܝܚܝܐ ܝܢܐ، ܝܥܢܝ ܐܟ ܟܬܒ̈ܢܐ ܕܟܬܢܐ ܗܫ ܢܛܝܪ̈ܐ ܘܕܟܡܣܬܥܡܠܝܢܐ ܐܟ ܟܬܒ̈ܢܐ ܟܠܗ. ܟܘܒܥܢܘܣ ܕܢܘ ܚܕ ܡܕܐ ܟܪܝܘ ܕܡܫܓܢܘ ܥܠ ܐܝ ܡܦܩܬܘ، ܝܥܢܝ ܥܠ ܐܝ ترجمة ܕܘ ܟܬܒܘ ܩܕܝܫܘ ܐܝ ܥܬܝܩܬܘ ܚܕܬܘ ܓܪܒܐ ܟܪܝܘ. ܒܘ ܠܫܢܘ ܣܘܪܝܘܝܘ، ܝܥܢܝ ܟܘܕܝܢܐ ܐܘ ܟܬܒܘ ܩܕܝܫܘ، ܐܝ أغلبية ܟܬܝܒ ܒܘ ܥܒܪܘܝܘ ܡܢܝܗܝ ܒܘ ܝܘܢܘܝܘ، ܒܣ ܟܬܠܢ حتى ܒܘ ܠܫܢܘ ܣܘܪܝܘܝܘ ܡܢ ܐܝ ܥܬܝܩܬܘ، ܐܝܢ ܒܝܘܬܘ مثلا ܕܢܝܐܝܠ، ܢܚܡܝܐ ܘܕܥܙܪܐ ܘܓܝܪ ܕܟܘܬܘܣ ܕܢܐ ܒܘ ܠܫܢܘ ܣܘܪܝܘܝܘ ܕܟܬܝܒܝ، ܘܡܕܝ ܥܬܝܩܝ ܚܕܬܘܣ ܕܗܘ ܡܓܠܝܘܢ ܕܡܬܝ ܝܓܬܘ ܕܥܒܪܘܝܐ، ܝܥܢܝ ܒܘ ܠܫܢܘ ܣܘܪܝܘܝܘ ܕܟܬܝܒܝ، ܐܝ ܣܦܪܬܬ̈ܐ ܘܐܝ ܝܘܠܦܢܬ̈ܐ ܘܐܝ ܟܬܒܬܬ̈ܐ. ܓܪܒܐ ܟܬܠܢ ܫܘܒܗܪܘ ܒܘ ܠܫܢܝܕܢ ܕܟܬܝܒܝ. ܐܝ ܕܝ ܥܬܝܩܝ ܥܬܝܩܬܘ، Alte Testament، ܟܬܠܐ ܬܪܬܝ ܡܦܩܘܬܐ، ܬܪܬܝ ترجمات ܒܘ ܣܘܪܝܘܝܘ. ܚܕܘ ܟܡܝܢܐ ܠܗ ܦܫܝܛܬܘ، ܚܕܘ ܟܡܝܢܐ ܠܗ ܫܒܥܝܢܘܝܬܘ. ܐܝ ܦܫܝܛܬܘ، ܩܝ ܟܡܝܢܐ ܠܗ ܦܫܝܛܬܘ؟ ܐܘ ܠܫܢܝܕܐ ܦܫܝܛܘܝܘ ܘܥܡܐ ܕܩܘܒܠ ܦܗܡ ܠܗ. ܐܝ ܫܒܥܝܢܘܝܬܘ، ܝܥܢܝ ܕܟܬܢܐ ܐܡ ܬܪܓܡܘܢܝܕܐ ܝܘܢܘܝܐ، ܗܪܟܐ ܒܪ ܥܒܪܘܝܘ ܒܘ ܟܬܒܐ ܕܣܡܚܐ، ܘܟܬܒܐ ܕܣܡܚܐ ܕܘ ܓܪܡܛܝܟܝܘ، ܒܣ ܟܬܠܗ ܗܪܟܐ ܦܣܘܩܘ، Kapitel، ܥܠ ܐܝ ܡܦܩܬܘ، ܥܠ ܐܝ ترجمة ܫܒܥܝܢܘܝܬܘ، ܥܠ ܐܝ ترجمة ܦܫܝܛܬܘ. ܗܪܟܐ ܒܪ ܥܒܪܘܝܘ ܟܡܘܨܦ ܐܝ ܫܒܥܝܢܘܝܬܘ، ܐܝ ܝܘܢܘܝܬܘ، ܙܘܕܬܪ ܡܝ ܫܒܥܝܢܘܝܬܘ. ܗܪܟܐ ܒܪ ܥܒܪܘܝܘ ܡܘ ܟܘܡܪ؟ ܟܘܡܪ ܐܝ ܦܫܝܛܬܘ، ܟܘܡܪ ܡܬܪܓܡܘ ܡܝܕܘܬܐ ܕܣܘܪܝܘܝܐ ܕܟܬܘܢ ܦܫܝܛܐ، بسيط. ܐܢܐ ܒܗܘܬܝܕܐ ܡܫܪܘ ܐܢܐ ܕܐܝܡܐ ܟܡܢܘ ܓܒܘܪܐ ܝܘܢ. ܘܐܝ ܫܒܥܝܢܘܝܬܘ ܟܘܡܪ ܒܝܕܘܬܐ ܕܝܘܢܘܝܐ ܥܡܐ ܕܟܬܘܢ ܓܪܒܐ ܓܪܒܐ ܝܠܝܦܐ. ܘܗܪܟܐ ܒܪ ܥܒܪܘܝܘ ܒܘ ܦܣܘܩܢ̈ܐ، ܒܝ Kapitelܐܬܐ، ܟܡܚܘܐ ܐܦܘܕܐ ܕܘ ܠܫܢܘ ܣܘܪܝܘܝܘ ܒܘ ܓܪܡܛܝܟ، ܕܟܝܬܘ ܒܝ ܦܫܝܛܬܘ ܘܕܟܬܢܐ ܡܥܕܠܐ ܒܝ ترجمة ܐܘ ܒܘ ܦܘܫܩܘ ܕܝ ܫܒܥܝܢܘܝܬܘ. ܐܝ ܦܫܝܛܬܘ ܕܝ ܕܝܬܝܩܝ ܥܬܝܩܬܘ. ܕܝܬܝܩܝ ܥܬܝܩܬܘ ܟܬܠܗ ܬܪܓܡܬܝܕܐ ܘܐܝ ܚܕܬܘܣ ܟܬܠܗ ܬܪܓܡܬܝܕܐ. ܐܝ ܦܫܝܛܬܘ ܟܘܡܪ ܐܡ ܡܥܒܪܘܢܐ، ܐܡ ܬܪܓܡܘܢܝܕܐ، ܟܘܡܪ ܝܘܕܘܝܐ ܝܘܢ ܕܗܘܢܘ ܡܫܝܚܘܝܐ ܒܘ ܕܪܘ ܩܡܘܝܘ. ܠܐ ܟܘܕܝܢܐ ܐܢܐ، ܗܢܐ ܡܬܪܓܡܐ ܡܘ ܥܒܪܘܝܘ ܠܣܘܪܝܘܝܘ ܐܝ ܬܪܓܡܬܐ. ܘܐܝ ܫܒܥܝܢܘܝܬܘ ܡܬܪܓܡܘܠܗ ܡܪܝ ܦܘܠܘܣ ܡܝܛܪܘܦܘܠܝܛܘ ܕܬܠܘ ܕܡܘܙܠܬ، ܒܫܬܘ ܕ615 ܠ617، ܒܘ ܦܘܩܕܢܐ ܕܐܬܢܣܝܘܣ ܐܘ ܩܡܘܝܘ، ܐܘ ܦܛܪܝܪܟܘ ܕܐܢܛܝܟܝܐ. ܘܒܪ ܥܒܪܘܝܘ ܐܝܢܐ ܩܕ ܣܡܠܗ ܐܘ ܟܬܒܝܕܐ ܕ10 ܪ̈ܐܙܐ، ܥܠ ܐܝ ترجمة ܫܒܥܝܢܘܝܬܘ ܕܝܘܢܘܝܐ، ܣܢܕܠܗ ܪܘܚܗ ܒܘ ܦܘܫܩܘ ܕ10 ܪ̈ܐܙܐ ܕܝ ܥܬܝܩܬܘ ܘܕܝ ܚܕܬܘ. حتى ܐܡ ܡܙܡܘܪ̈ܐ ܟܬܠܗ ترجمة، ܡܦܩܬܘ ܕܝܠܢܘܝܬܘ، ܕܣܝܡܘ ܠܫܡܥܘܢ ܪܫ ܬܝܪܘܐ، ܟܘܡܪ ܒܘ ܪܘܒܥܘ ܩܡܘܝܘ، ܒܘ ܕܪܘ ܕܢܫܬܘ، ܝܥܢܝ ܥܠ ܐܘ ܟܬܒܐ ܕܡܙܡܘܪ̈ܐ، ܐܝ ܥܬܝܩܬܘ ܟܬܠܗ ܡܠܢ ܬܪܬܝ، ܘܐܡ ܡܙܡܘܪ̈ܐ ܣܬܢܐ ܟܬܘܠܗ ܗܬܐ. ܘܐܝ ܕܝܬܝܩܝ ܚܕܬܘ، ܡܠܢ ܐܝ ܥܬܝܩܬܘ ܟܬܠܗ ܐܝ ܦܫܝܛܬܘ، ܟܬܠܗ ܐܝ ܫܒܥܝܢܘܝܬܘ، ܐܝ ܕܝܬܝܩܝ ܚܕܬܘ، Neue Testament، ܟܬܠܗ ܡܦܩܬܘ ܦܫܝܛܬܘ، ܝܥܢܝ ܐܝ ترجمة ܟܬܝܘ ܦܫܝܛܬܘ، ܟܬܝܘ بسيطة، ܟܘܡܪ ܒܝ ܚܪܝܬܘ ܕܘ ܕܪܘ ܩܡܘܝܘ، ܐܘ ܒܝ ܒܕܐܝܬ ܕܘ ܕܪܘ ܕܬܪܝ ܗܘܝܘ. ܘܐܝ ܡܦܩܬܘ، ܐܝ ترجمة ܦܝܠܟܣܝܢܘܝܬܘ، ܩܝ ܟܡܝܢܐ ܠܗ ܦܝܠܟܣܝܢܘܝܬܘ؟ ܟܘܡܪ ܡܢ ܬܪܓܡܘܠܗ؟ ܬܪܓܡܘܠܗ ܚܘܪ ܐܦܣܩܘܦܘ ܦܘܠܝܟܪܦܘܣ، ܐܠܘ ܒܝ ܝܨܝܦܘܬܘ، ܒܘ اهتمام، ܡܢ ܗܘܝ ܡܘܪܘ ܠܝ ܬܪܓܡܬܐ، ܠܓܘܠܢ ܕܘ ܛܠܒܐ ܕܡܢ؟ ܕܡܪܝ ܦܝܠܟܣܝܢܘܣ، ܒܝܘܡ ܬܢܝ ܓܪܒܐ ܟܡܬܟܪܝܢܐ ܠܗ، ܡܪܝ ܦܝܠܟܣܝܢܘܣ ܕܡܒܘܚ. ܕܡܫܢܐ ܠܗ ܒܝ ܫܬܘ ܕ523، ܐܠܘ ܒܝ ܫܬܘ ܕ505، ܢܦܝܩܘ ܐܝ ܬܪܓܡܬܐ، ܟܡܝܢܐ ܠܗ ܡܦܩܬܘ ܦܝܠܟܣܝܢܘܝܬܘ. ܘܐܝ ܡܦܩܬܘ ܕܬܠܘܬ ܕܕܝܬܝܩܝ ܚܕܬܘ، ܟܡܝܢܐ ܠܗ ܐܝ ܡܦܩܬܘ، ܐܝ ترجمة ܚܪܩܠܘܝܬܘ، ܕܡܘ ܝܘܢܘܝܘ، ܗܝܘ بشكل ܓܪܒܐ ܫܦܝܪܘ، ܡܬܪܓܡܘܠܗ ܬܐܘܡܐ ܚܪܩܠܘܝܘ ܡܝܛܪܘܦܘܠܝܛܘ ܕܡܒܘܚ. ܦܝܠܟܣܝܢܘܣ ܡܝܛܪܘܦܘܠܝܛܘ ܕܡܒܘܚ، ܬܐܘܡܐ ܚܪܩܠܘܝܘ ܣܐ ܡܝܛܪܘܦܘܠܝܛܘ ܕܡܒܘܚ، ܒܝ ܫܬܘ ܕ616. ܝܥܢܝ 111 ܫܢ̈ܐ ܒܬܪ ܡܝ ترجمة ܦܝܠܟܣܝܢܘܝܬܘ. ܝܥܢܝ ܐܝ ܥܬܝܩܬܘ ܟܬܠܗ ܦܫܝܛܬܘ ܘܫܒܥܝܢܘܝܬܘ، ܘܟܝܬܘ ܣܬܢܐ ترجمة ܕܡܙܡܘܪ̈ܐ، ܘܐܝ ܚܕܬܘ ܟܬܠܗ ܐܝ ܦܫܝܛܬܘ، ܘܟܬܠܗ ܦܝܠܟܣܝܢܘܝܬܘ، ܘܟܬܠܗ ܚܪܩܠܘܝܬܘ. ܟܕ ܡܠܢ ܐܝ ܦܫܝܛܬܘ، ܒܚܪܬܐ ܒܕܪܐ ܩܡܝܐ ܐܘ ܒܒܕܐܝ ܕܬܪܝ، ܐܝ ܦܠܟܬܘܢܝܬܐ 505، ܘܐܝ ܚܪܩܠܝܬܐ 616. ܘܟܬܘܐ ܠܝ ܥܬܝܩܬܐ ܘܠܝ ܚܕܬܐ ܣܬܢܝ ܬܪܓܡܐ ܚܪܬܐ ܒܘܠܥܙܐ ܦܠܫܬܝܐ ܐܪܡܝܐ ܥܬܝܩܐ، ܘܚܕܬܐ ܘܕܡܦܩܘܬܐ، ܡܠܠܥܠ ܐܠܐ ܐܕܝܘܡܐ ܠܝܬܠܢ ܡܕܢ ܐܝ ܬܪܓܡܬܐ ܐܠܐ ܡܕܢܐ ܢܥܝܡܐ، ܡܘܚܐ ܒܫܪܪ ܠܐ ܓܠܒܐ ܟܘܕܥܝܢܐ ܐܥܠܐ. ܒܫܪܪ ܟܐ ܫܡܫܐ ܟܡܚܘܐܠܝ ܟܡܚܘܙܐ ܒܢܐ ܟܪܗܬ ܚܕܡܠܝ ܒܘ ܫܒܬܐ ܘܟܬܒܐ ܩܕܝܫܐ، ܒܫܪܪ ܬܡܐ ܓܠܒܐ ܓܠܒܐ ܪܘܝܚܐ ܘܟܬܒܐ ܩܕܝܫܐ. ܒܣ ܟܛܠܒܢܐ ܡܢ ܡܪܢ ܝܫܘܥ ܡܫܝܚܐ، ܟܬܠܝ ܗܪܟܐ ܒܘܚܢܐ ܕܣܡܘܠܝ ܥܠ ܐܝ ܚܕܬܐ ܥܠ ܐܝ ܥܬܝܩܬܐ، ܒܣ ܒܚܝܠܐ ܕܐܠܗܐ ܒܙܒܢܐ ܓܠܒܐ ܟܪܝܐ ܓܢܦܩ ܚܕ ܟܬܒܐ، ܟܬܒܐ ܒܫܪܪ ܓܕܘܐ ܚܠܝܡܐ ܣܬܢܝ ܥܠ ܐܝ ܥܕܬܐ ܣܘܪܝܝܬܐ، ܟܡܫܓܢ ܥܠ ܟܬܒܐ ܩܕܝܫܐ ܣܬܢܝ، ܘܟܝܬܘ ܬܪܓܡܝܕܐ ܫܡܫܐ ܕܢܝܐܝܠ ܐܒܪܗܡ ܡܗܝܒܪܘܢ، ܝܠܘܦܐ ܕܝܕܢ ܕܝ ܦܬܪܐ ܚܘܬܘܐ ܟܫܝܪܐ ܒܘܠܡܢܝ ܒܘܣܘܪܝܝܐ، ܟܡܬܪܓܡ ܠܗ ܠܘܠܡܢܝ، ܕܐܠܗܐ ܕܨܒܐ ܒܙܒܢܐ ܟܪܝܐ ܓܢܦܩ ܟܬܒܢܐ ܟܝ ܒܟܘ ܩܪܝܬܘ ܥܠ ܐܝ ܚܕܬܐ ܥܠ ܐܝ ܥܬܝܩܬܐ ܘܓܠܒܐ ܡܕܢܐ ܣܬܢܝ. ܬܘܕܝ ܠܘ ܙܒܢܬܟܘ، ܬܘܕܝ ܠܝ ܚܘܒܬܟܘ، ܬܘܕܝ ܠܝ ܒܣܝܡܘܬܬܟܘ، ܛܠܒܢܐ ܡܪܢ ܝܫܘܥ ܡܫܝܚܐ ܕܐܝܡܐ ܕܡܢܗܪ ܗܘܢܝܢܐ، ܘܕܐܝܡܐ ܕܦܬܚ ܗܘܢܝܢܐ، ܚܕ ܐܝܩܪܬܐ، ܚܕ ܚܒܪ̈ܢܐ، ܚܕ ܩܢܘܡܐ، ܕܘܝܢܐ ܣܗܕ̈ܐ ܫܪܝܪ̈ܐ ܕܘ ܟܬܒܐ ܩܕܝܫܐ، ܘܕܡܝܠܗ ܕܘ ܟܬܒܐ ܩܕܝܫܐ، ܕܟܡܘܒܠܝ ܠܝ ܡܠܟܘܬܐ ܕܫܡܝܐ، ܘܕܘܝܢܐ ܩܘܡ ܥܡܐ ܚܪ̈ܢܐ، ܩܘܡ ܢܫ̈ܐ ܢܘܟܪ̈ܝܐ، ܣܗܕ̈ܐ ܡܫܪܝܪ̈ܐ ܠܘ ܫܡܐ ܡܫܝܚܝܐ، ܟܬܠܢ ܫܘܒܗܪܐ، ܫܘܒܗܪܐ ܪܒܐ، ܒܘ ܫܡܢܐ ܘܡܒܪܟܐ ܘܡܫܝܚܝܐ. ܛܠܒܢܐ ܡܢ ܡܪܢ ܝܫܘܥ ܡܫܝܚܐ، ܐܝܟܐ ܕܟܬܬܘ، ܕܐܠܗܐ ܕܡܢܚܬ ܐܝ ܒܘܪܟܬܝܕܐ ܛܝܒܘܬܝܕܐ ܥܠ ܟܠܝܟܘ، ܡܪܚܩ ܐܟ ܟܐܒܢܝ ܘܐܟ ܟܪܗܢܢܝ ܘܐܙܒܢܢܝ ܐܥܣܩܐ ܥܠ ܟܠܝܟܘ، ܒܘ ܚܝܠܐ ܕܘ ܨܠܝܒܐ ܙܟܝܐ، ܒܫܡܐ ܕܐܒܐ ܕܒܪܐ ܘܕܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ. ܐܡܝܢ.